The mission statement of Assyrian National Broadcasting, ANB Sat. Assyrian National Broadcasting, ANB Sat, was established during a period of desperation for the Assyrian nation. It is not just a TV station, but a media organization that gives a voice to those who are voiceless. It is a watchdog, celebrating people and organizations producing good work and revealing those whose work threatens to harm the Assyrian cause. This accountability role is essential in the absence of an Assyrian government. ANB Sat believes in the sovereignty of every nation, especially the Assyrian nation. Assyrians deserve and need to operate in the public and political spheres as a secular nation, like every other successful modern nation. ANB Sat will promote and help individuals and organizations sharing our work in establishing a free and secular Assyria. ܫܠܡܐ ܒܕܪܝܢ ܥܠ ܕܐܗܐ ܐܘܡܬܐ ܫܓܝܫܬܐ، ܩܕ ܓܘ ܕܐܢܝ ܕܪ̈ܐ ܕܥܒܪ ܩܕ ܡܘܥܒܪܐ ܝܘܚ، ܟܠ ܚܕ ܡܛܝܐ ܝܠܗ ܚܕ ܓܘܪܐ ܒܗܘܢܢ ܛܘܠܐ ܝܠܗ. ܐܕܝܘܡ ܫܠܡܐ ܒܕܪܝܢ ܥܠ ܕܐܗܐ ܐܘܡܬܐ ܫܓܝܫܬܐ، ܘܐܝܬ ܠܝ ܗܝܒܝ ܩܕ ܡܨܚ ܝܬܒܚ ܚܕܟܐ ܗܡܙܡܚ ܒܗܘܢܐ، ܒܥܩܠܕܪܘܬܐ، ܘܝܕܥܚ ܕܥܬܝܕ ܕܐܗܐ ܐܘܡܬܢ، ܟܠ ܝܠܢ ܘܒܢܬܢ ܬܠܘܩܐ ܝܘܚ. ܐܕܝܘܡ ܐܢܐ ܡܠܘܐܐ ܕܩܕ ܒܥܝܢ ܦܪܫܢ ܗܡܙܡܢ ܥܠܘܗܝ ܐܗܐ ܝܠܗ. ܐܝ ܩܕܡܝܬܐ ܒܥܝܢ ܒܦܣܣܐ ܕܟܠܘܟܘܢ، ܒܥܝܢ ܚܕ report ܓܡܝܪܬܐ ܡܠܢܗ ܘܡܕܥܢܗ ܘܫܕܪܚ ܠܗ ܩܐ ܐܒܗܬܢ، ܩܕ ܐܗܐ ܐܘܡܬܐ ܕܝܢ ܡܢ ܡܘܕܝ ܕܪܓܐ ܥܠ ܡܘܕܝ ܕܪܓܐ ܚܫܬܐ ܡܛܝܬܐ ܝܠܗ، ܘܒܙܐ ܡܘܕܝ ܓܪܒܝܬ̈ܐ ܗܘܝܐ ܝܢܐ، ܡܘܕܝ ܥܣܩܘܝܬ̈ܐ ܗܘܝܐ ܝܢܐ ܓܘ ܚܝܘܬܢ، ܩܕ ܓܘܪܒܐ ܝܘܚ ܐܚܪܢܐ ܗܘ ܚܝܠܢ ܩܕ ܐܚܢܢ ܐܝܬ ܗܘܐ ܠܢ ܗܘ ܚܝܠܐ ܕܩܕ ܕܘܢܝܐ ܡܪܥܫܚ ܗܘܐ ܠܗ ܘܡܝܚ ܗܘܐ ܠܗ، ܡܡܛܝܚ ܗܘܐ ܠܗ ܥܠ ܚܕ civilization، ܥܠ ܚܕ ܡܪܕܘܬܐ ܪܒܐ ܟܡܠܬܐ ܕܒܪܢܫܐ. ܓܘ ܕܐܗܐ report ܩܕ ܐܢܐ ܒܥܝܢ ܝܗܒܢܗ ܩܐ ܐܒܗܬܢ، ܒܥܝܢ ܐܚܟܝ ܓܘ ܕܐܢܝ 100 ܫܢ̈ܐ ܕܥܒܪ، ܡܘܕܝ ܓܘܢܚ̈ܐ ܐܬܝܐ ܝܢܐ ܒܪܝܫܢ، ܡܘܕܝ ܡܢܕܝܢ̈ܐ ܕܩܘܒܡܐ ܝܢܐ، ܡܘܕܝ ܩܛܠܐ ܕܝܘܒܚ، ܡܘܕܝ ܦܠܫܐ ܕܦܠܝܫܚ، ܒܥܝܢ ܒܚܕ ܦܨܠܐ ܟܠܢ ܡܘܝܕܠ ܬܚܡܢܚ ܥܠ ܕܐܗܐ report ܘܝܗܒܚ ܠܗ ܩܐ ܐܒܗܬܢ. ܐܢ ܩܕ ܐܗܐ ܕܘܢܝܐ ܫܘܬܐܣܐ ܠܗܘܢ ܒܡܪܕܘܬܐ، ܘܒܐܢܝ ܩܕ ܡܛܝܐ ܝܗܘܘ ܥܠ ܟܘܟܒ̈ܐ ܐܚܪ̈ܢܐ، ܕܐܟܝ ܕܒܚܙܝܐ ܝܘܚ ܡܢ ܒܬܪ 6000 ܫܢ̈ܐ، ܒܚܙܝܐ ܝܘܚ ܚܕ ܟܘܟܒܐ ܡܫܟܘܚܐ ܝܢܐ ܩܕ ܐܫܘܪ̈ܝܐ ܓܘ ܕܗܝ ܥܕܢܐ ܗܘ ܟܘܟܒܐ ܡܘܫܟܚ ܗܘܐ. ܚܙܚ ܗܝ ܐܘܡܬܐ ܕܩܕ ܐܗܐ ܕܘܢܝܐ ܫܘܬܐܣܐ ܠܗ، ܗܝ ܐܡܦܪܛܘܪܘܬܐ، ܗܘ ܚܝܠܐ ܕܐܟܝ ܦܪܝܣܬܐ ܗܘܐ، ܕܐܟܝ ܐܝܟܐ ܕܒܪܫܐ ܗܘܐ ܐܢܫ̈ܐ ܒܚܒܛܐ ܗܘܘ ܓܘ ܐܘܚܕܕܐ، ܘܗܘ ܦܨܠܐ ܕܩܕ ܐܕܝܘܡ ܐܡܪܝܟܐ ܥܕܢܐ ܕܥܣܟܪ̈ܘܬܗ ܫܕܘܪܐ ܝܠܗ ܦܪ̈ܝܫܐ ܕܘܟܢ̈ܐ، ܓܘܪܐ ܡܓܒܘܪܐ ܥܒܕܐ ܝܢܐ ܩܕ ܡܨܝ، ܒܚܙܝܐ ܝܘܚ ܐܕܝܘܡ ܓܘ ܕܐܗܐ ܐܬܪܐ ܕܐܡܪܝܟܐ ܡܠܝܬܐ ܝܠܗ Koreans، ܡܠܝܬܐ ܝܠܗ Vietnamese، ܡܠܝܬܐ ܝܠܗ ܡܢ ܐܬܪ̈ܘܬܐ ܐܚܪ̈ܢܐ، ܐܕܝܐ ܡܢ Ukraine ܕܘܢܐ ܒܐܬܝܐ. ܐܚܪܢܐ ܐܢܐ ܠܐ ܝܘܢ ܒܥܝܐ ܬܢܢ ܐܚܪܢܐ ܡܢܝ ܒܐܬܝܐ ܝܠܗ ܓܘ ܕܐܢܐ ܐܬܪ̈ܘܬܐ. ܡܢ ܐܦܓܢܝ̈ܐ ܕܒܩܚ، ܡܢ Middle Eastern، ܟܡܐ ܕܐܝܬܢ ܐܬܪ̈ܘܬܐ ܬܡܐ، ܥܕܢܐ ܕܐܡܪܝܟܐ ܒܪܫ ܠܗ ܦܪܦܘܣܐ ܝܠܗ، ܒܘܡܒܐ ܒܕܪܝܐ ܝܠܗ، ܐܢܫ̈ܐ ܪܒܐ ܡܢܗ ܒܥܪܩܐ ܝܢܐ ܒܐܬܝܐ ܝܢܐ ܓܘ ܕܐܗܐ ܐܬܪܐ. ܐܕܝܐ ܐܢܐ ܒܥܝܢ ܐܗܐ report ܡܘܕܝ ܝܠܗ ܚܙܚ ܡܘ ܥܒܝܕ ܠܗ، ܩܕ ܡܨܚ ܝܗܒܚ ܠܗ ܩܐ ܐܒܗ̈ܬܢ ܐܫܘܪ̈ܝܐ، ܩܕ ܚܙܚ ܐܢܝ ܪܫܗ ܒܬ ܡܪܡܚ ܠܗ ܝܢ ܪܫܗ ܒܬ ܡܟܦܚ ܠܗ ܒܕܐܗܐ report. ܗܘ ܡܢܕܝ ܩܕܡܝܐ ܓܪܓ ܐܚܢܢ ܗܘܚ ܡܛܝܐ ܥܠ ܟܘܟܒ̈ܐ ܐܚܪ̈ܢܐ، ܥܠ ܣܗܪܐ. ܒܚܙܝܐ ܝܘܚ ܐܡܪܝܟܐ ܐܢܫܐ ܩܕܡܝܐ ܡܘܬܝ ܠܗ ܓܘ ܣܗܪܐ، ܐܚܢܢ ܦܝܫ ܠܢ ܒܪܝܐ. ܓܘܪܒ ܠܢ ܚܐܪܘܬܢ ܫܩܠܚ ܠܗ ܐܝܟ ܚܕܐ ܐܘܡܬܐ ܓܘ ܐܪܥܐ ܕܐܒܗ̈ܬܢ، ܠܐ ܡܨܝ ܠܢ ܫܩܠܚ ܠܗ. ܓܘܪܒ ܠܢ ܐܪ̈ܥܬܐ ܕܩܕ ܙܘܒܛܢܐ ܝܢܐ ܐܘܡܘܬ̈ܐ ܐܚܪ̈ܢܐ ܘܝܬܝܒܐ ܝܢܐ ܓܘܝܗܝ ܚܟܘܡܐ ܥܠܢ، ܗܘ ܫܘܠܐ ܠܐ ܡܨܝ ܠܢ ܥܒܕܚ ܠܗ. ܓܘܪܒ ܠܢ ܒܪܫܐ ܪܡܐ ܚܝܚ ܓܘ ܕܐܢܝ ܐܪ̈ܥܬܐ ܕܐܒܗ̈ܬܢ، ܩܕ ܫܒܝܩܐ ܗܘܐ ܩܬܢ. ܐܕܝܘܡ ܒܚܙܝܐ ܝܘܚ ܟܠܢ ܚܕ ܓܘܠܢ ܓܢܓܪܢ ܕܪܝܚ ܥܠ ܪܫܢܢ، ܘܟܠ ܚܕ ܒܥܪܩܐ ܥܠ ܚܕ ܓܒܐ ܕܡܪܒܐ. ܠܐܟܐ ܒܚܙܝܐ ܝܘܚ report ܕܩܕ ܓܪܓ ܝܗܒܚ ܠܗ، ܫܒܘܩ ܡܢ ܢܟܦܐ ܘܓܘ ܐܪܥܐ ܥܒܪܬܐ، ܩܐ ܕܝܢ ܗܝܟ ܚܕ ܦܨܠܐ report ܠܝܬܢ ܩܕ ܡܨܚ ܩܐ ܐܒܗ̈ܬܢ ܝܗܒܚ ܠܗ. ܒܐܬܝܐ ܝܘܚ ܠܐܟܐ ܒܚܙܝܐ ܝܘܚ ܡܘܕܝ ܝܠܗ ܗܘܝܬܐ، ܡܘܕܝ ܐܝܬ ܠܗ ܒܪܫܢ، ܩܡܘ ܐܘܡܬܐ ܕܝܢ ܫܓܝܫܬܐ ܝܠܗ. ܒܚܙܝܐ ܝܘܚ ܩܡ ܥܝܢܐ ܕܓܢܢ، ܐܕܝܘܡ ܒܚܙܝܐ ܝܘܚ ܡܢ ܓܒܐ ܕܗܘܝ ܠܢ ܚܕܟܡܐ ܐܢܫ̈ܐ ܗܘܢܢ̈ܐ، ܗܘܝ ܡܘܚܝܗܝ ܡܦܠܘܚܐ، ܥܩܠܕܪ̈ܐ، philosophers، scholars، ܐܢܫ̈ܐ ܕܩܕ ܐܗܐ ܕܘܢܝܐ ܚܙܝܘܗ ܝܢܐ، ܚܘܬܐ ܕܐܪܥܐ ܡܘܕܝ ܒܪܝܐ ܝܠܗ، ܘܓܘ ܫܡܝܐ ܡܘܕܝ ܒܪܝܐ ܝܠܗ، ܐܢܐ ܗܘܝ ܦܪܡܘܝܐ ܒܝܗ. ܥܠܬܐ ܕܦܫܡܬܐ ܝܠܗ، ܐܢ ܐܢܫ̈ܐ ܕܩܕ ܐܝܬ ܠܗܘܢ ܗܘ ܗܘܢܐ، ܐܝܬ ܠܗܘܢ ܗܘ ܚܙܘܐ، ܐܝܬ ܠܗܘܢ ܗܝ ܡܨܝܬܐ، ܐܝܬ ܠܗܘܢ ܗܝ، ܡܘܓܒ ܬܢܝ، ܩܕ ܫܡܗ ܩܪܬ ܪܒܝ، ܩܕ ܡܨܐ ܐܘܡܬܐ ܡܢܝܗܝ ܚܕ ܝܘܬܪܢܐ ܫܩܠܐ. ܐܚܟܝ ܚܕ ܛܘܦܣܐ ܐܢܐ ܡܝܢܘܟܘܢ، ܐܢ ܡܨܚ ܡܚܙܝܚ ܠܗ ܐܕܝܐ. ܐܢ ܪ̈ܒܝܐ ܐܢܐ ܒܚܙܝܐ ܝܘܢ، ܡܘܕܝ ܕܪܣܐ ܝܗܒܐ ܝܢܐ ܩܬܢ، ܡܘ ܡܕܟܘܪܐ ܝܢܐ ܩܬܢ، ܚܕ ܡܢܕܝ ܝܠܗ ܥܓܒܐ. ܐܘܡܬܐ ܕܝܢ ܡܢ ܓܒܐ ܕܡܫܡܥܐ ܥܠ ܐܢܫ̈ܐ ܕܩܕ ܥܠ ܫܠܡܐ ܗܡܙܘܡܐ ܝܢܐ، ܥܠ ܫܠܡܐ ܚܝܠܐ ܡܝܐ ܝܢܐ ܩܕ ܗܘܐ ܒܝܠܢ. ܐܚܢܢ ܐܢܝ ܕܫܬܘܫܐ ܝܘܚ، ܐܢܝ ܒܣܢܝܐ ܝܘܚ ܘܒܛܪܕܐ ܝܘܚ. ܫܘܦܐ ܕܐܢܝ ܡܐ ܝܘܚ ܚܕܟܡܐ ܐܢܫ̈ܐ، ܫܒܘܩ ܡܢ ܦܘܠܩܐ، ܟܠܦܐ ܘܣܢܝܬܐ ܕܚܕ ܡܢ ܕܗܘ ܐܚܪܢܐ، ܠܐ ܝܢܐ ܩܐ ܕܝܢ ܡܠܘܦܐ. ܐܢ ܡܨܚ ܡܚܙܝܚ ܠܗ ܗܘ ܡܝܩܪܐ ܩܕ ܗܡܙܘܡܐ ܝܠܗ ܘܡܕܟܘܪܐ ܝܠܗ ܐܘܡܬܢ ܡܘܕܝ ܒܝܠܦܐ ܝܠܗ، ܚܘܬܡܐ ܕܚܘܪܙܐ ܐܢܐ ܟܠܗ ܗܡܙܡܬܗ ܒܬ ܡܬܢܗ. ܘܒܛܠܒܢ ܡܢܘܟܘܢ ܫܡܥܝܬܘܢ، ܐܗܐ ܪܒܝ ܩܕ ܐܢܐ ܦܪܨܘܦܐܝܬ ܒܬ ܟܐܦܢ ܐܩܠܬ̈ܗ ܢܫܩܢ ܠܗܘܢ. ܚܙܚ ܡܘܕܝ ܝܠܗ ܗܡܙܘܡܐ ܓܘ ܟܡܪܐ ܦܦܐ، ܩܕ ܦܪܩܬܐ ܕܐܗܐ ܚܘܪܙܐ ܒܬ ܫܡܥܚ ܠܗ ܟܠܗ. ܦܒܫܒܩܢ ܚܕ ܓܓܠܐ ܣܦܝܩܐ ܩܐ ܡܪܕܘܝܬ̈ܐ ܐܚܪ̈ܢܐ ܩܕ ܐܬܝ ܙܒܛܢܝ ܠܡܪܕܘܬܐ ܐܬܘܪܝܬܐ. ܚܕ ܡܢܗ ܝܗܘܐ ܝܗܘܕܝܐ، ܐܢ ܕܬܪܝ ܝܗܘܐ ܝܘܢܝܐ. ܦܒܚܙܝܐ ܝܘܚ ܒܟܬܒܐ ܝܢܐ ܒܘܬ ܒܠܚܡܐ ܝܠܗ ܩܬܝܗܝ. ܝܥܢܝ ܚܕ ܡܢܕܝ ܕܝܢ ܠܐ ܝܠܗ ܦܝܫܐ ܡܘܕܟܪܐ ܫܒܘܩ ܡܢ ܡܩܘܠܝܬ̈ܐ، ܚܕ ܡܣܠܝܬܐ ܪܒܐ ܨܘܢܬܐ ܒܣ ܕܐܘܡܬܐ ܐܬܘܪܝܬܐ. ܐܢܝ ܚܘܫܒ̈ܐ ܪܒܐ ܕܪܝ ܠܗܘܢ ܒܘܠܒܠܐ ܓܘ ܐܢܫ̈ܐ ܗܠ ܕܪܐ ܕ19، ܩܕ ܐܢܫ̈ܐ ܟܠܗ ܚܫܒܝ ܗܘܘ ܩܕ ܐܗܐ ܟܬܒܐ ܝܠܗ ܗܘ ܫܡ ܚܒܪܐ ܕܘܙ ܓܠܝܐ ܕܐܠܗܐ، ܓܪܓ ܦܐܫ ܡܝܘܩܪܐ، ܦܐܫ ܣܓܝܕܐ، ܦܐܫ ܒܪܚ ܐܚܬܐ ܠܝܘܢܢ. ܐܡܪܚ ܩܕ ܝܘܢܢ ܥܕܢܐ ܕܗܘܐ ܠܗ ܠܕܗܝ ܦܬܚܝܬܐ ܕܡܕܝܢܬܐ، ܡܕܝܢܬܐ ܡܕܢܚܝܬܐ ܕܐܬܘܪ، ܒܚܙܝܐ ܝܘܚ ܐܠܗܐ ܡܒܝܘܢܐ ܠܝܬ ܗܘܐ ܠܗ ܫܘܠܐ. ܒܚܙܝܐ ܝܘܚ ܐܝܬܠܢ ܚܕܟܡܐ ܪ̈ܒܝܐ ܩܕ ܓܘ ܥܩܪܐ ܕܬܚܡܢܝܬ̈ܐ ܘܓܘ ܥܩܪܐ ܕܬܫܥܝܬܐ ܥܒܪܐ ܝܢܐ، ܩܕ ܗܘ ܡܢܕܝ ܕܝܠܗ ܫܪܪܐ ܦܠܛܝ ܠܗ ܘܡܚܙܝ ܠܗ ܩܐ ܕܝܢ ܘܡܪܥܫܝ ܠܢ ܡܢ ܕܐܗܐ ܫܢܬܐ ܕܡܘܬܐ، ܒܕܐܗܐ ܦܨܠܬ ܩܕ ܒܗܘܢܢ ܟܠ ܚܕ ܡܛܝܐ ܝܠܗ ܛܘܠܐ ܝܠܗ. ܐܕܝܘܡ ܐܚܢܢ ܒܚܙܝܐ ܝܘܚ ܚܕܐ ܗܝܡܢܘܬܐ ܫܩܝܠܐ ܥܠ ܓܢܢ، ܘܟܠ ܚܕ، ܦܚܠܝܬܘܢ ܠܝ ܩܕ ܐܢܐ ܐܚܪܢܐ ܓܪܓ ܐܗܐ ܡܢܕܝ ܬܢܢ ܠܗ، ܟܠ ܚܕ ܚܕ ܕܢܐ ܨܠܝܒܐ ܫܩܝܠܐ ܝܠܗ ܕܘܢܝܐ، ܠܐ ܐܚܟܝ ܗܪ ܗܕܟܐ ܚܕܐ ܦܪܙܠܐ، ܕܘܢܝܐ ܬܘܢܕܠܗ ܠܒܓܕܠܗ، ܘܟܘܡܐ ܕܒܥܝܐ ܝܠܗ ܒܬ ܬܢܐ. ܩܐ ܓܢܝܗܝ ܦܣܣܐ ܝܗܒܐ ܝܢܐ ܩܕ ܐܗܐ ܨܠܝܒܐ ܩܕ ܦܝܫܐ ܝܠܗ ܙܪܝܙܐ ܡܢ ܚܕ ܦܪܙܠܐ ܝܢ ܩܝܣܐ ܝܢ ܕܗܒܐ ܝܢ ܣܝܡܐ ܝܢ ܟܘܡܐ ܕܝܠܗ، ܒܦܨܠܐ ܕܐܗܐ ܨܠܝܒܐ ܙܘܪܙܘܢܐ، ܡܢ ܓܒܐ ܕܐܗܐ ܨܠܝܒܐ ܐܕܝܐ ܬܠܝܦܘܢ ܙܪܘܙܢܐ ܙܘܙ̈ܐ ܦܠܘܛܢܐ، ܝܢ ܗܘܝ ܚܕ ܡܢܕܝ ܐܚܪܢܐ ܟܘܬ ܒܙܪܙܐ ܙܪܘܢܐ، ܐܢܝ ܒܕܐܗܐ ܕܘܢܐ ܙܘܙ̈ܐ ܦܠܘܛܐ. ܘܟܠ ܚܕ ܨܠܝܒܗ ܒܚܕ ܦܨܠܐ ܬܢܕܠܗ. ܟܠ ܚܕ ܒܚܕ ܦܨܠܐ ܐܓܪܬܐ ܕܡܫܝܚܐ ܒܝܗܒܠ ܠܗ ܩܐ ܕܝܢ. ܐܢܐ ܐܝܬ ܠܝ ܐܝܩܪܐ ܥܠ ܟܠ ܚܕ ܗܝܡܢܘܬܐ ܕܩܕ ܥܠ ܦܬܐ ܕܐܪܥܐ ܐܝܬܢ. ܐܝܢܐ ܚܙܚ ܓܘ ܕܐܗܐ ܗܝܡܢܘܬܐ ܕܝܢ ܩܕ ܝܠܗ ܡܫܝܚܝܬܐ، ܩܡܘ ܬܪܝ ܕܢ̈ܐ ܥܕܬ̈ܐ ܡܘܝܕܐ ܠܗ ܐܘܪܚܐ ܠܐ ܝܢܐ ܒܪܫܐ؟ ܩܡܘ ܚܕ ܩܐ ܕܗܘ ܐܚܪܢܐ ܐܝܟ ܡܚܪܘܡܐ ܝܢܐ؟ ܡܘܕܝ ܝܠܗ ܥܠܬܐ؟ ܗܝܟ ܠܝܬ ܠܗ ܗܘ ܓܘܘܒܐ. ܟܠ ܥܠܬܐ ܝܠܗ ܓܘ ܗܪ ܕܐܗܐ ܟܬܒܐ. ܐܗܐ ܟܬܒܐ ܩܐ ܕܝܢ ܗܘ ܦܣܣܐ ܝܗܒܘܗ ܝܠܗ، ܩܕ ܕܪܫܚ ܡܥܘܕܠܐ، ܩܕ ܠܐ ܩܒܠܚ ܩܐ ܥܘܕܠܐ. ܕܐܟܝ ܒܝܕܥܝܐ ܝܬܘܢ ܦܘܠܘܣ ܫܠܝܚܐ، ܡܢ ܒܬܪ 50 ܫܢ̈ܐ ܕܡܫܝܚܐ ܥܠ ܙܩܝܦܐ ܡܚܝܐ ܗܘܐ، ܐܬܐ ܠܗ ܟܠܗ ܩܢܘܢܐ ܕܡܫܝܚܐ ܫܘܚܠܦܐ ܠܗ، ܘܫܘܪܐ ܠܗ ܦܠܫܐ ܘܨܒܘܪܐ ܩܐ ܬܠܡܝ̈ܕܐ ܕܓܢܗ ܡܫܝܚܐ، ܐܢܝ ܩܕ ܡܢܗ ܝܬܝܒܐ ܒܐܟܠܐ ܒܫܬܝܐ ܝܗܘܐ. ܐܕܝܘܡ ܦܘܠܘܣ ܫܠܝܚܐ ܝܠܗ ܪܫܐ ܕܥܕܬܐ ܕܝܢ. ܟܠ ܚܕ ܡܟܪܙܬܐ ܝܠܗ ܦܘܠܘܣ ܫܠܝܚܐ. ܡܢܝ ܝܠܗ ܦܘܠܘܣ ܫܠܝܚܐ؟ ܡܢܝ ܩܬܗ ܕܪܓܐ ܝܗܒܠܗ؟ ܐܚܟܝ ܟܬܒܐ ܕܩܕ ܟܬܝܒܐ ܝܠܗ ܓܘ ܕܐܗܐ ܟܬܒܐ ܕܫܝܢܐ، ܘܗܘ ܡܢܕܝ ܕܩܕ ܡܫܝܚܐ ܒܥܝܐ ܗܘܐ، ܐܘܢ ܟܠܗ ܫܘܚܠܦܐ ܝܠܗ. ܐܚܪܢܐ ܐܢܐ ܐܡܪܢ ܓܗܢܡ، ܐܝܩܪܐ ܒܬ ܡܬܚ ܩܐ ܥܘܕܠܐ. ܐܝܢܐ ܚܙܚ ܩܡܘ ܐܗܐ ܦܘܠܩܐ ܥܕܬܢܝܐ، ܩܡܘ ܐܘܡܬܐ ܕܝܝ ܓܪܓ ܣܢܚ ܥܘܕܠܐ؟ ܩܡܘ؟ ܒܘܬ ܚܛܪ ܕܐܗܐ ܟܬܒܐ ܕܩܕ ܚܠܛܐ ܐܝܬܢ ܓܘܗ، ܩܕ ܦܘܠܩܐ ܗܪ ܡܢ ܓܢܗ ܕܪܐ ܕܡܫܝܚܐ ܐܬܝܐ ܝܠܗ ܓܘܗ. ܐܕܝܘܡ ܗܘ ܦܘܠܩܐ ܐܘܡܬܐ ܕܝܢ ܕܘܠܗ ܝܗܒܐ، ܗܘ ܚܘܣܪܢܐ ܕܩܕ ܝܗܒܚ. ܠܐ ܝܘܚ ܡܨܝܐ ܚܕ ܫܘܠܐ ܡܟܡܠܚ ܠܗ. ܠܐ ܝܘܚ ܡܨܝܐ ܫܡܐ ܕܐܘܡܬܢ ܐܫܘܪܝܬܐ ܡܝܬܚ ܠܗ. ܒܚܙܝܐ ܝܘܚ ܐܚܪܢܐ ܐܡܪܢ ܐܝܩܪܐ ܡܬܚ. ܪܒܐ ܨܦܝܝ. ܟܘܡܐ ܕܒܥܝܐ ܝܬܘܢ ܐܝܩܪܐ ܡܬܚ، ܒܟܘܡܐ ܕܗܝܡܢܘܬܐ ܐܝܬܠܘܟܘܢ ܐܝܩܪܐ ܡܬܚ، ܐܝܢܐ ܬܟܪܚ ܐܚܢܢ ܝܘܚ ܩܕܡܬܐ ܡܢ ܕܡܐ ܐܚܘܢܘ̈ܬܐ ܘܚܬܘ̈ܬܐ. ܠܐ ܦܪܙܝܚ ܥܘܕܠܐ، ܠܐ ܕܪܫܚ ܡܢ ܥܘܕܠܐ ܒܪܝܫܐ ܕܚܕܟܡܐ ܡܢܕܝܢ̈ܐ ܣܦܝܩ̈ܐ. ܣܦܝܩ̈ܐ. ܐܕܝܐ ܚܕܟܡܐ ܐܢܫ̈ܐ ܗܝ ܥܕܢܬܐ ܕܫܢܘܝܐ ܝܢܐ ܡܢ ܕܐܗܐ ܕܘܢܝܐ، ܪܒܐ ܡܢܢ ܟܐ ܬܢܚ ܐܠܗܐ ܡܢܚ ܠܗܘܢ، ܗܘܝ ܓܘ ܢܘܪܐ ܘܦܪܕܝܣܐ. ܐܢܐ ܚܒܪ̈ܢܐ ܟܐ ܬܢܚ ܠܗܘܢ ܚܕ ܩܐ ܕܗܘ ܐܚܪܢܐ. ܐܝܢܐ ܚܕܟܡܐ ܡܢܗ ܗܝ ܥܕܢܐ ܫܢܘܝܐ ܝܢܐ ܡܢ ܕܐܗܐ ܕܘܢܝܐ، ܟܐ ܬܢܚ ܐܠܗܐ ܠܐ ܡܢܚ ܠܗܘܢ ܘܠܐ ܗܘܝ ܓܘ ܢܘܪܐ ܘܦܪܕܝܣܐ. ܐܕܝܘܡ ܐܢܐ ܒܥܝܢ ܡܚܙܢܘܟܘܢ ܚܕ ܡܢܕܝ ܩܕ ܫܘܢܝܐ ܝܠܗ ܡܢ ܕܐܗܐ ܒܪܝܬܢ، ܡܢ ܕܐܗܐ ܕܘܢܝܐ. ܘܐܢܐ ܒܥܝܢ ܐܚܬܘܢ ܬܢܝܬܘܢ ܩܕ ܐܠܗܐ ܓܘ ܢܘܪܐ ܦܪܕܝܣܐ ܕܘܟܬܐ ܝܗܒܠ ܠܗ، ܝܢ ܓܘ ܓܗܢܐ ܕܩܕ ܐܚܬܘܢ ܙܘܪܙܘܬܘܢ. ܒܥܝܢ ܐܗܐ ܗܡܙܡܬܐ ܕܐܗܐ ܡܛܪܢ ܫܡܥܝܬܘܢ ܠܗ، ܩܕ ܝܠܗ ܡܢ ܥܕܬܐ ܟܠܕܝܬܐ، ܘܦܪܩܬܐ ܕܐܢܐ ܗܡܙܡܢ̈ܗ، ܐܢܐ ܒܥܝܢ ܐܚܬܘܢ ܩܐ ܕܝܝ ܬܢܝܬܘܢ ܩܕ ܕܘܟܐ ܕܐܗܐ ܐܢܫܐ ܐܝܟܐ ܝܠܗ. ܐܙܠܚ ܚܙܚ ܠܗ. ܐܣܩܐ ܥܒܕܘ ܚܕ ܡܢܕܝ. ܐܝܕܐ ܚܕ ܩܠܐ ܡܢ ܚܕ ܐܝܕܐ ܠܐ ܝܕܥܝܐ. ܐܝܢܐ ܚܕ ܡܚܝܠܐ ܒܬ ܝܕܥ ܩܠܐ. ܐܢ ܣܢܝܕܐ ܬܡܐ ܚܕ ܩܠܐ ܪܒܐ ܒܬ ܗܘܐ. ܐܝܕܐ ܒܐܝܕܐ ܒܕܒܩܘܚ. ܐܚܢܝ ܟܠܢ ܒܚܕܕܐ ܓܘ ܚܘܒܐ ܘܐܝܩܪܐ. ܡܢ ܫܘܩܠܐ ܐܢ ܒܒܘ̈ܬܢ ܚܠܛ ܠܗܝ، ܐܢ ܒܒܘ̈ܬܢ ܠܐ ܨܦܝܝ ܥܒܕ ܠܗܝ، ܩܡܘ ܐܚܢܝ ܠܐ ܨܦܝܝ ܥܒܕܘܚ؟ ܐܕܝܘܡ ܓܘ ܟܠܗ ܕܘܢܝܐ، ܓܘ ܦܪܢܣܐ، ܓܘ ܓܪܡܢܝܐ، ܓܘ ܬܘܪܟܝܐ، ܐܝ ܟܠܢ ܦܝܫܠܢ ܚܕ ܩܘܡܐ ܘܚܕ ܐܘܡܬܐ. ܓܘ ܟܠܗ ܕܘܢܝܐ. ܐܝܐ ܒܝܪܩ ܓܘ ܟܠܗ ܕܘܢܝܐ ܒܚܙܘܬܘܢ ܝܠܗ. ܐܝܐ ܕܝܢ ܝܠܗ. ܩܡܘ ܗܘܠܗ ܬܡܐ؟ ܣܒܒ ܐܝ ܒܝܪܩ ܕܝܢ ܝܠܗ. ܗܘ ܡܢ ܩܕܡܝܬܐ ܗܘܠ ܗܕܝܐ. ܗܘܠ ܗܕܝܐ ܠܐ ܡܟܡܬܝ ܠܗ، ܗܕܝܐ ܡܬܚ ܠܗ. ܐܢܝ ܦܛܪܝܪܟܐ ܕܝܢ، ܡܪܝ ܪܦܐܝܠ، ܡܪܝ ܕܢܚܐ، ܩܕܝܫܘܬܐ ܕܡܪܝ ܕܢܚܐ، ܡܪܝ ܐܕܝ، ܗܘܠܗ ܒܚܕܕܐ، ܝܠܗ ܒܚܕܕܐ. ܗܕܝܐ ܦܪܩ ܠܗ. ܐܢܐ ܓܘ ܥܘܡܪܐ ܕܝܝ، ܓܘ ܐܣܛܢܒܘܠ، ܟܠ ܚܕܒܫܒܐ، ܩܪܝܒܐ ܕ1000، 1500 ܓܢܬ̈ܐ ܝܬܐ ܠܥܘܡܪܐ. ܡܢܝܗܝ ܟܠܕܝ̈ܐ ܝܠܗ، ܡܢܝܗܝ ܣܘܪܝܝܐ ܝܠܗ، ܡܢܝܗܝ ܟܠ ܚܕ ܫܟܠܐ ܝܠܗ. ܐܬܘܪ̈ܝܐ، ܟܠܕܝ̈ܐ، ܟܣܠܢ ܦܪܩ ܠܗ. ܐܝܕܐ ܒܐܝܕܐ ܗܘܬܢ ܗܡܫܐ. ܘܐܢܐ ܫܩ ܐܢܐ ܦܪܨܘܦܐ ܕܝܝ، ܪܓܐ ܕܝܘܟܘܢ ܝܘܢ، ܚܙܡܬܐ ܕܝܘܟܘܢ ܟܠܗ ܚܝ̈ܐ. ܒܥܒܕܚ ܠܘܟܘܢ ܥܘܡܪܐ، ܒܥܒܕܚ ܠܘܟܘܢ ܡܕܪܫܬܐ. ܐܝܢܐ ܐܢ ܐܚܬܘܢ ܗܘܝܬܘܢ ܡܚܕܕܐ، ܟܠ ܚܕ ܡܢܕܝ ܒܥܒܕܚ ܛܠ ܩܬܘܟܘܢ، ܟܠ ܚܕ ܡܢܕܝ. ܒܥܒܕܚ ܠܘܟܘܢ ܥܘܡܪܐ، ܒܥܒܕܚ ܠܘܟܘܢ ܡܕܪܫܬܐ، ܒܥܒܕܚ ܠܘܟܘܢ ܚܕ ܒܝܬ ܓܢܘܟܘܢ، ܚܕ ܨܠܘܢ، ܬܠܬܐ ܓܗ̈ܐ ܒܘܫ ܓܘܪܐ ܡܢ ܕܐܘܐ. ܐܝܢܐ ܗܘܝܬܘܢ ܚܘܒܢ̈ܐ، ܐܝܢܐ ܗܘܝܬܘܢ ܚܕ ܩܐ ܐܚܪܢܐ ܗܝܪܢܝܐ. ܓܘ ܦܪܣ ܐܝܬܢ ܪܒܐ ܫܘܬܦܘܬܐ ܕܝܢ ܩܘܝܬܐ ܝܠܗ ܓܘ ܦܪܣ. ܗܕܝܐ ܬܙܐ ܡܫܪܐ ܠܗ، ܐܡܐ ܐܝܢܐ ܡܩܕܡܬܐ ܝܠܗ ܒܘܫ ܡܢ ܟܠܗ. ܩܡܘ ܡܩܕܡ ܠܗ؟ ܚܘܒܐ ܘܐܝܩܪܐ ܩܐ ܚܕ ܐܚܪܢܐ ܚܙܐ ܠܗ ܘܓܡܥ ܠܗ ܘܟܠ ܚܕ ܡܢܕܝ ܒܥܒܕܐ. ܕܥܒܕܝ ܚܕ center ܬܡܐ، ܪܒܐ ܝܠܗ، ܩܘܪܒܐ ܕ10 ܡܠܝܘܢ ܕܦܪܢܓܐ، ܗܘܠܗ ܓܡܥ ܕܚܛܪ ܗܘ center ܕܝܢ ܣܘܪܝܝܐ، ܐܬܘܪܝܐ، ܟܠܕܝܐ، ܒܬ ܒܥܝܘܬܢ. ܙܐ ܠܗ ܦܬܚܝ ܠܗ ܘܒܚܙܘܬܢ ܡܝ ܝܠܗ ܥܒܝܕܐ. ܩܡܘ ܡܛܐ ܠܗ ܗܠ ܐܕܝܐ؟ ܣܒܒ ܚܘܒܐ ܡܚܙܐ ܠܗ ܐܝܕܐ ܒܐܝܕܐ ܗܠ ܕܝܢ ܗܦ ܐܚܬܘܢ. ܦܪܣ ܦܪܩ ܠܗ، ܐܝܢܐ ܐܟܐ ܕܘܪܐ ܕܝܘܟܘܢ ܝܠܗ، ܐܟܐ ܡܫܪܚ ܒܝܘܟܘܢ. ܪܒܐ ܚܕܝܐ ܝܘܢ، ܪܒܐ ܚܕܝܐ ܝܘܢ ܒܐܝ ܗܘ ܐܝܩܪܐ ܡܘܚܙܐ ܠܘܟܘܢ ܩܐ ܕܝܝ ܐܟܐ، ܗܡܫܐ ܠܐ ܢܫܢ، ܗܡܫܐ ܓܘ ܠܒܝ ܝܘܬܘܢ. ܐܢܐ ܩܕܝܫܘܬܐ ܕܡܪܝ ܕܢܚܐ ܪܒܐ ܚܘܪܢܐ ܝܘܚ، ܐܝܕܐ ܒܐܝܕܐ ܝܘܚ. ܐܘܐ ܡܪܝ ܒܒܝ، ܡܪܝ ܐܕܝ، ܗܡܫܐ ܟܠܢ ܐܝܬܠܢ ܬܢܝܬܐ ܘܐܢܐ ܘܫܩܠܐ. ܐܚܘܢܘ̈ܬܝ ܚܬܘ̈ܬܝ ܥܙܝܙ̈ܐ، ܐܢ ܚܙܐ ܠܘܟܘܢ ܚܕ ܐܢܫܐ مثلا ܩܫܐ ܗܘܐ، ܣܝܕܢܐ ܗܘܐ، ܡܛܪܢ ܗܘܐ، ܡܕ ܗܘܐ، ܐܢ ܠܐ ܡܚܙܐ ܠܗ ܗܘ ܚܘܒܐ ܘܬܢܝܬܐ ܕܡܚܙܐ ܠܝ ܛܠܘܟܘܢ، ܠܐ ܝܠܗ ܥܕܘܠܐ، ܡܚܠܝܬܐ. ܐܘ ܡܢܕܝ ܝܠܗ. ܐܚܢܝ ܐܘܡܬܢܝ̈ܐ ܝܘܚ، ܐܚܢܝ ܚܕ ܐܘܡܬܐ ܝܘܚ، ܚܕ ܩܘܡܐ ܝܘܚ، ܟܠ ܡܘܬܐ ܕܚܒܪ، ܟܘ ܐܢܫܐ ܠܐ ܦܪܫ ܠܗ. ܡܢ ܟܠ ܠܒܝ ܒܛܠܒܐ ܝܘܢ ܐܕ ܚܘܒܐ ܕܡܫܝܚܐ ܘܚܘܒܐ ܕܥܕܬܐ ܕܝܢ ܡܕܢܚܝܬܐ، ܘܒܫܟܪܐ ܝܘܢ ܪܒܐ ܩܐ ܐܢܝ ܐܕܥܨܪܬܐ ܫܦܝܪܬܐ ܥܒܝܕܐ ܠܗ ܩܐ ܕܝܢ، ܐܢܝ ܪ̈ܫܢܐ ܕܝܘܟܘܢ، ܡܢ ܠܐ ܝܕܥܢ ܫܡܝܗܝ، ܒܣ ܡܢ ܟܠ ܠܒܝ ܫܟܠܢ ܛܠܝܗܝ ܩܬܘܟܘܢ ܟܠܘܟܘܢ. ܒܫܝܢܐ ܐܬܐ ܠܘܟܘܢ، ܡܪܝܐ ܡܒܪܟ ܠܘܟܘܢ، ܡܪܝܐ ܝܗܒܠ ܠܘܟܘܢ ܚܘܒܐ ܐܠܗܝܐ، ܘܗܘܝܬܘܢ ܐܘܡܬܢܝ̈ܐ ܟܠܗ ܚܝ̈ܐ ܕܝܘܟܘܢ. ܐܕܝܐ ܐܢܐ ܒܥܝܢ ܐܚܬܘܢ ܕܝܢܝܬܘܢ ܠܗ ܐܗܐ ܡܛܪܢ ܩܕ ܫܘܢܝܐ ܝܠܗ ܡܢ ܦܬܐ ܕܐܗܐ ܐܪܥܐ. ܒܥܝܢ ܡܢ ܟܠܗ ܠܒܘܟܘܢ ܫܡܥܢ ܩܕ ܗܘܐ ܓܘ ܢܘܗܪܐ ܦܪܕܝܣܐ ܝܢ ܠܐ ܗܘܐ. ܒܚܙܝܐ ܝܘܚ ܥܕܬܐ ܕܐܝܬܠܗ، ܥܕܬܐ ܟܠܕܝܬܐ ܝܠܗ. ܒܚܙܝܐ ܝܘܚ ܗܘ ܡܢܕܝ ܕܩܕ ܡܟܪܘܙܐ ܝܠܗ ܚܘܝܕܐ ܒܝܠ ܟܠܗ ܐܘܡܬܢ، ܒܟܠܗ ܥܕܬܬܢ. ܒܐܡܪܐ ܟܠܢ ܡܘܕܝ ܝܠܗ ܟܐ ܡܨܚ ܗܘܚ ܚܝܠܢ̈ܐ ܘܟܠ ܡܢܕܝ ܕܒܥܝܐ ܝܬܘܢ ܩܬܘܟܘܢ ܥܒܕܚ. ܒܚܙܝܐ ܝܘܚ ܐܗܐ ܕܐ ܚܕ ܐܢܐ ܡܢ ܕܐܗܐ ܨܠܝܒܐ ܪܒܐ ܣܕܐ، ܠܐ ܝܠܗ ܕܗܒܢܝܐ، ܠܐ ܝܠܗ ܪܒܐ ܓܘܪܐ، ܐܘܢ ܕܐ ܬܠܝܘܐ ܒܓܕܠܗ. ܐܝܢܐ ܡܘܕܝ ܝܠܗ ܗܡܙܘܡܐ؟ ܒܘܬ ܚܘܝܕܐ ܕܐܘܡܬܐ، ܒܘܬ ܠܐ ܓܠܒܬܐ ܕܐܘܡܬܐ. ܘܐܗܐ ܡܝܐ ܝܠܗ ܚܕ ܫܠܡܐ ܓܘ ܠܒܐ ܕܝܢ، ܓܘ ܪܥܝܢܐ ܕܝܢ، ܩܕ ܡܛܪܢܐ ܕܝܢ ܡܘܕܝ ܝܢܐ ܒܛܠܒܐ ܡܢܢ ܐܝܟ ܝܠ̈ܐ. ܐܝܢܐ ܒܚܙܝܐ ܝܘܚ ܥܠ ܕܗܝ ܐܝܕܐ ܐܚܪܬܐ. ܐܢܝ ܕܩܕ ܫܘܢܝܐ ܝܢܐ، ܘܐܢܝ ܕܩܕ ܐܕܝܘܡ ܕܘܢܐ ܡܟܪܘܙܐ. ܘܐܢܐ ܕܐܟܝ ܕܐܡܪܐ ܝܘܢ، ܒܬ ܗܡܙܡܢ ܪܒܐ ܦܫܝܛܐ. ܐܝܟ ܟܠܒܐ ܨܪܝܚܐ ܥܠ ܐܘܝܕܠܐ ܒܢܒܚܐ، ܥܠ ܐܘܝܕܠܐ ܒܩܪܛܐ ܘܪܦܨܐ ܡܚܝܐ. ܒܥܝܢ ܐܗܐ ܡܕܒܩܚ ܠܗܘܢ ܡܘܝܕܠܐ. ܐܗܐ ܡܛܪܢ ܩܕ ܗܘܝܐ ܕܘܟܬܗ ܓܘ ܢܘܗܪܐ ܘܦܪܕܝܣܐ، ܘܐܢܐ ܐܝܬܠܝ ܐܝܩܪܐ ܥܠ ܕܗܘ ܡܫܝܚܐ ܩܕ ܐܘܢ ܕܘܠܗ ܗܡܙܘܡܐ ܒܥܒܣܗ. ܐܕܝܐ ܚܙܚ ܐܢܝ ܡܛܪ̈ܢܐ ܐܚܪ̈ܢܐ. ܘܚܕ ܡܢܕܝ ܬܢܢܘܟܘܢ، ܟܠ ܚܕ ܡܛܪܢ ܩܕ ܟܘܡܐ ܕܗܡܙܘܡܐ ܝܠܗ، ܠܐ ܝܠܗ ܒܕܪ ܡܢ ܕܐܗܐ ܟܬܒܐ ܗܡܙܘܡܐ. ܟܠܗ ܗܡܙܘܡܐ ܝܢܐ ܡܢ ܓܘ ܕܐܗܐ ܟܬܒܐ. ܐܝܢܐ ܒܥܝ ܒܣܪܐ ܕܐܘܝܕܠܐ ܦܬܦܬܝ ܠܗ. ܟܠܗ ܠܐ ܝܢܐ ܗܡܙܘܡܐ ܒܕܪ ܡܢ ܕܐܗܐ ܟܬܒܐ. ܐܝܩܪܐ ܡܬܘܒܐ ܝܢܐ ܥܠ ܕܐܗܐ ܟܬܒܐ. ܘܗܘ ܡܢܕܝ ܕܩܕ ܦܘܠܘܣ ܫܠܝܚܐ ܡܢ ܬܠܡܝ̈ܕܐ ܕܡܫܝܚܐ ܕܐܟܝ ܦܠܫܐ ܝܢܐ، ܕܐܟܝ ܐܝܩܪܐ ܕܐܘܝܕܠܐ ܒܫܩܠܐ ܝܢܐ ܓܘ ܐܢܫ̈ܐ، ܠܐ ܡܕܥ ܐܢ ܗܘܝܬܘܢ ܒܝܕܥܝܐ ܝܢ ܠܐ. ܦܘܠܘܣ ܫܠܝܚܐ ܓܪܓܘܪܐ ܝܠܗ ܒܪܫ ܬܠܡܝ̈ܕܐ ܕܡܫܝܚܐ. ܒܐܡܪܐ ܐܗܐ ܠܐ ܝܠܗ ܗܘ ܡܢܕܝ ܩܕ ܓܪܓ ܗܕܟܐ ܓܪܓ ܡܟܪܙܝܬܘܢ، ܗܕܟܐ ܓܪܓ ܬܢܝܬܘܢ. ܘܦܠܫܐ ܝܢܐ ܘܐܝܩܪܐ ܕܐܘܝܕܠܐ ܪܒܐ ܒܫܩܠܐ ܝܢܐ. ܐܕܝܐ ܚܙܚ ܡܗܕܝܢ̈ܐ ܕܥܕܬܐ ܕܝܢ ܐܕܝܘܡ، ܕܒܩܚ ܡܢ ܟܠ ܕܐܢܝ ܥܕܬ̈ܐ. ܚܙܚ ܕܐܟܝ ܗܝ ܥܕܢܬܐ ܕܫܢܝ ܡܢ ܕܐܗܐ ܦܬܐ ܕܐܪܥܐ. ܝܐ ܪܒ، ܐܚܢܢ ܬܢܚ ܩܬܗ ܕܘܟܘܟܘܢ ܗܘܝܐ ܓܘ ܢܘܗܪܐ ܦܪܕܝܣܐ، ܝܢ ܗܘܝܐ ܦܝܦܐ ܓܘ ܓܗܢܐ. ܦܝܦܐ ܓܘ ܓܗܢܐ، ܢܝܪܐ ܗܘܐ ܥܠ ܦܓܪܘܟܘܢ ܗܠ ܢܘܚܡܐ، ܗܠ ܕܗܘ ܝܘܡܐ ܕܩܕ ܒܣܦܪܐ ܝܬܘܢ ܡܫܝܚܐ ܕܥܪ. ܢܘܝܪܐ ܢܦܠ ܥܠ ܦܓܪܘܟܘܢ. ܐܙܚ ܚܙܚ ܡܛܪܢܢ ܐܕܝܐ ܕܐܟܝ ܐܚܪܢܐ ܐܡܪܢ ܐܝܟ ܦܫܝܛܐ ܓܪܓ ܗܡܙܡܚ. ܠܐ ܗܡܙܡܚ ܚܕ ܦܨܠܐ ܥܠ ܓܘܝܕܐ ܡܚܚ ܩܕ ܦܢܓܪܐ ܫܡܥܐ. ܠܐ. ܒܥܝܢ ܬܢܢܘܟܘܢ ܐܝܟ ܟܠܒ̈ܐ ܨܪܝܚ̈ܐ ܒܢܕܝܐ ܝܢܐ ܥܠ ܐܘܝܕܠܐ. ܐܙܚ ܓܫܩܚ. Apostolic Catholic Assyrian Church of the East. Immediately when I saw that, we sent him a letter through our lawyers. We said, "Hey, be careful. You do not belong to this church. You cannot use this church." ܠܐ ܠܒܠܚ ܐܢܫ̈ܐ ܠܟܘܪܕ ܣܒܒ ܕܘܠܗ ܚܕ ܟܬܝܒܐ ܚܒܪ̈ܢܐ ܠܐ ܒܣܝܡܐ ܒܘܬ ܕܝܝ ܓܘ Facebook. ܘܐܢܬ ܡܢܝ ܝܘܬ ܐܚܘܢܝ؟ ܐܢܬ ܡܢܝ ܝܘܬ؟ ܐܡܝܪܐ ܝܢܐ ܚܒܪ̈ܢܐ ܠܐ ܒܣܝܡܐ ܩܐ ܕܗܘ ܕܝܠܗ ܒܪܝܐ ܩܬܘܟ ܘܩܬܝ. ܘܗܠ ܐܕܝܐ ܟܬܒܝ، ܫܡܐ ܐܬܘܪܝܐ ܚܠܛܐ ܝܠܗ، ܫܡܐ ܐܬܘܪܝܐ ܚܠܛܐ ܝܠܗ. ܒܝܕܓ̈ܐ ܓܘ ܥܘܡܪ̈ܢܐ ܓܪܓ ܠܐ ܡܘܪܝܬܘܢ ܠܗܘܢ. ܐܪܟܢ، ܒܝܕܓ ܕܐܬܘܪ ܡܬܬ ܠܗ ܓܘ ܡܕܒܚܐ. ܕܥܪܝ ܠܗܝܡܢܘܬܐ ܠܐ ܝܠܗ ܒܐܘܡܬܢܝܘܬܐ. ܓܘ ܥܕܬܐ ܠܝܬܢ ܐܘܡܬܢܝܘܬܐ. ܒܥܝܢ ܐܢܐ ܗܡܙܡܢ ܒܣ ܐܘܡܬܢܝܘܬܐ، ܠܒܕܪ ܡܢ ܥܕܬܐ ܒܬ ܗܡܙܡܢ. ܐܝܟܐ ܕܐܙܠ، ܡܘܕ ܩܘܪܒܢܐ ܕܥܒܕ، ܡܘܕ ܡܥܡܘܕܝܬܐ ܕܥܒܕ، ܡܘܕ ܒܘܪܟܐ ܕܥܒܕ، ܒܛܠ ܝܠܗ. ܘܟܠ ܫܪܝܟܐ ܗܘܐ ܥܡܗ ܥܒܪܐ ܝܠܗ ܒܕܗܝ ܚܛܝܬܐ ܕܐܘܢ ܚܛܝܐ ܠܗ. ܟܐ ܝܢܐ ܐܢܫܢ؟ ܐܢܫܢ ܓܘ ܟܠܗ ܕܘܢܝܐ، ܓܘ ܟܠܗ ܥܕܬܬܢ، ܒܚܙܝܐ ܝܘܚ ܒܣܦܩܐ ܝܢܐ، ܒܚܫܐ ܝܢܐ ܠإنجيليين، ܒܚܫܐ ܝܢܐ ܠܥܕܬ̈ܐ ܐܚܪ̈ܢܐ، ܒܚܫܐ ܝܢܐ ܣܒܒ ܒܥܝ ܫܡܥܝ ܗܡܙܡܢ ܕܐܠܗܐ، ܒܥܝ ܦܪܡܝ ܚܘܒܐ ܕܝܫܘܥ ܡܫܝܚܐ. ܒܥܝܢ ܐܢܐ ܚܕ ܐܢܫܐ ܡܪܝܥܐ ܚܛܝܐ، ܒܥܝܢ ܫܡܥܢ ܗܡܙܡܢ ܕܐܠܗܐ، ܐܢܐ ܣܢܝܩܐ ܝܘܢ ܪ̈ܚܡܐ ܕܝܫܘܥ. ܐܝܢܐ ܒܐܬܝܐ ܝܘܢ، ܥܒܪܢ ܓܘ ܥܕܬܐ، ܦܠܛܢ ܓܘ ܥܕܬܐ ܣܦܝܩܐ، ܘܠܝܬܢ ܚܕ ܡܢܕܝ ܕܦܝܫܐ ܝܠܗ ܓܘ ܥܕܬܢ، ܫܡܢ ܕܐܡܢ ܐܗܐ ܡܢܕܝ ܕܐܕܝܘܡ ܩܕ ܗܡܙܘܡܐ ܝܘܚ. ܐܝܢܐ ܥܕܬܐ ܠܐ ܝܠܗ ܐܕܝܢ، ܗܝܟ ܚܕ ܡܢ ܥܠܢ̈ܐ، ܗܝܟ ܚܕ ܡܢ ܥܠܢ̈ܐ، ܗܝܟ ܚܕ ܡܢ ܟܗܢ̈ܐ، ܗܝܟ ܥܕܢܐ ܓܪܓ ܡܪܘܬܐ ܠܥܕܬܐ ܠܐ ܥܒܕ. ܐܚܢܢ ܝܘܚ ܪ̈ܝܘܬܐ ܕܥܕܬܐ. ܪܘܒܪܬ ܫܠܝܡܘܢ، ܗܠܒܬ ܐܚܢܢ ܓܘ ܥܕܬܢ ܠܐ ܩܒܠܚ ܠܗ ܠܐ ܣܝܡܝܕܘ، ܠܐ ܡܕܐ ܕܥܒܕ ܠܗ، ܠܐ ܩܘܪܒܢܐ ܕܥܒܕ ܠܗ، ܠܐ ܬܫܡܫܬܐ ܕܥܒܕ ܠܗ، ܝܐ ܠܐ ܒܘܪܟܐ ܕܥܒܕ ܠܗ. ܟܠ ܕܟܣܠܢ ܐܬܐ ܐܡܪ ܐܢܐ ܡܘܥܡܕܚ، ܝܐܡܪܚ sorry، ܓܪܓ ܡܥܡܕܚ ܠܘܟ ܚܕ ܓܗܐ ܐܚܪܬܐ. ܟܠ ܕܐܡܪ ܒܘܪܟܚ، ܝܐܡܪܚ ܒܚܝܐ ܝܘܬ ܓܘ ܚܛܝܬܐ ܟܣܠܢ، ܓܪܓ ܐܬܝ ܐܬ ܕܒܪܟܚ ܠܘܟ. ܐܢܐ ܒܥܝܢ ܡܫܝܚܝ، ܐܢܐ ܒܥܝܢ ܛܒܢ ܒܬܪ ܟܠ ܚܕ ܥܪܒܐ ܬܠܝܩܐ. ܒܥܝܢ ܗܘܢ ܓܘ ܓܕܐ ܐܝܟܐ ܕܝܠܗ ܓܒܝܐ، ܐܝܟܐ ܕܝܠܗ ܢܘܟܪܝܐ، ܐܝܟܐ ܕܝܠܗ ܫܘܠܚܝܐ ܘܟܦܝܢܐ ܘܨܗܝܐ ܘܒܟܝܐ ܘܥܝܩܐ. ܒܥܝܢ ܬܡܐ ܗܘܢ. ܠܐ ܝܘܢ ܐܬܝܐ ܛܥܘܝܐ ܒܬܪ ܥܘܡܪ̈ܢܐ ܘܒܬܪ ܡܪܥܝܬܐ ܘܒܬܪ ܟܘܪܣܝܐ. ܗܘܝ ܒܪܝܟܐ ܩܐ ܗܕܟܐ ܕܪ̈ܓܝܐ ܙܘܒܢܐ ܩܐ ܡܫܝܚܐ. ܗܘܝ ܒܪܝܟܐ ܩܬܘܟܘܢ. ܗܝ ܐܡܦܪܛܘܪܝܐ ܕܣܛܢܐ ܗܘܝܐ ܒܪܝܟܬܐ ܩܬܘܟܘܢ. ܗܝ ܙܪܥܐ ܕܐܟܬ ܒܢܘܢ̈ܐ ܕܚܘܘ̈ܬܐ. ܗܝ ܒܢܘܢ̈ܐ ܕܐܟܠ ܩܪܨܐ. ܫܡܢ ܕܐܡܪܢ ܐܗܐ ܡܢܕܝ ܕܐܕܝܘܡ ܩܕ ܗܡܙܘܡܐ ܝܘܚ، ܫܒܘܩ ܡܢ ܕܘܟܘܢ ܘܕܘܟܘܢ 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 ܘܕܘܟܘܢ، ܕܘܟܘܢ، دفوعات ܥܒܘܕܘܢ ܘܦܪܡܘܢ ܘܦܪܡܘܢ ܘܦܪܡܘܢ. ܒܬ ܦܪܥܚ ܘܦܪܥܚ ܘܒܚܙܝܐ ܝܘܚ ܩܐ ܕܗܝ ܦܪܥܬܐ ܐܢܫ̈ܢ ܟܠܗ ܩܡ ܬܪܥܐ ܒܚܫܐ ܝܢܐ. ܣܒܒ هلك شعبي من عدم المعرفة، ܐܡܝܪܗ ܗܘܫܥ ܩܐ ܕܝܢ. ܣܒܒ ܠܝܬܢ ܐܚܪܢܐ ܦܝܫܐ ܓܘ ܥܕܬܬ̈ܐ، ܫܡܢ ܕܐܡܪܢ ܠܗ ܗܡܙܡܢ ܕܐܠܗܐ، ܡܟܪܙܬܐ ܕܝܫܘܥ ܡܫܝܚܐ. ܠܝܬ ܦܝܫܐ. ܡܦܠܚ ܒܬܪ تقاليد، ܡܦܠܚ ܒܬܪ ܡܣܦܝܢܘܝܬ̈ܐ. ܐܕܝܘܡ ܐܢܫ̈ܢ ܓܫܘܩܐ ܝܢܐ ܒܝܢ، ܐܕܝܘܡ ܠܐ ܝܢܐ ܐܢ ܐܢܫ̈ܐ ܕܩܕܡܬܐ، ܓܫܘܩܐ ܝܢܐ ܒܝܢ، ܒܚܙܝܐ ܝܢܐ ܕܒܚܝܐ ܝܘܚ ܪܒܐ ܓܘ ܫܘܗܪܐ، ܒܚܝܐ ܝܘܚ ܪܒܐ ܓܘ فخفخات. ܐܬܐ ܠܐܟܐ ܒܐܡܪܚ ܐܬܝ ܓܘ ܚܛܝܬܐ ܚܝܬ. ܚܕܐ ܓܗܐ ܐܚܪܬܐ ܓܪܓ ܦܚܣܬ ܚܘܣܝܐ ܥܒܕܚ ܒܪܫܘܟ، ܓܪܓ ܦܚܠܚ ܠܘܟ، ܘܚܕܐ ܓܗܐ ܐܚܪܬܐ ܙܐ ܓܪܓ ܡܒܪܟܚ ܠܘܟ. ܐܬܝ ܡܢ ܐܕܝܐ ܘܒܬܪ، ܒܐܬܝ ܕܡܟܡܠܬ ܫܘܠܐ ܕܡܫܝܚܐ، ܐܢܬ، ܐܡܘܕ ܓܘܕܦܐ ܝܠܗ، ܐܡܘܕ ܥܝܢܐ ܩܘܝܬܐ ܝܠܗ، ܐܡܘܕ ܦܬܐ ܕܠܐ ܢܟܦܬܐ ܝܠܗ. ܒܛܠܒܐ ܝܘܚ ܡܢܬܝܬܐ ܐܡܝܢܝܬܐ ܩܐ ܟܠܗ ܐܩܠܝܡܐ ܕܟܘܪܕܣܬܢ، ܟܠܗ ܐܡܘܬ̈ܐ ܘܬܘܕܝܬ̈ܐ ܕܒܚܝܐ ܝܢܐ ܓܘܗ، ܕܗܡܫܐ ܫܝܢܐ ܘܫܠܡܐ ܘܐܡܝܢܘܬܐ ܚܟܡܝ ܓܘ ܕܐܗܐ ܐܩܠܝܡܐ ܒܪܝܟܐ، ܩܐ ܝܘܬܪܢܐ ܘܛܒܬܐ ܕܟܠܗ ܪܥܝܬܐ ܕܠܐ ܗܝܟ ܬܦܘܬ. ܐܚܟܝ ܒܥܝܢ ܠܐܟܐ ܐܢܐ ܡܕܥܢܘܟܘܢ، ܗܝܟ ܚܕ ܡܢ ܕܐܢܝ ܡܟܪܙܢ̈ܐ ܝܢ ܡܛܪ̈ܢܐ ܠܐ ܝܢܐ ܗܘܡܙܡܐ ܪܚܩܐ ܡܢ ܕܐܗܐ ܟܬܒܐ. ܟܠܗ ܡܢ ܓܘ ܕܐܗܐ ܟܬܒܐ ܗܘܡܙܡܐ ܝܢܐ. ܥܠܬܐ ܕܦܫܡܬܐ ܝܠܗ ܩܕ ܟܠ ܚܕ ܟܠ ܓܘܪܐ ܕܒܥܝܐ ܝܠܗ ܡܢ ܓܘ ܕܐܗܐ ܟܬܒܐ ܡܦܠܘܚܗ ܝܠܗ. ܘܥܒܕܘ ܠܗ ܩܛܝܐ ܥܠ ܓܢܗ ܕܐܘܡܬܐ ܕܝܢ. ܚܙܐ ܠܢ ܡܪܝ ܐܘܐ ܕܘܠܗ ܫܟܘܪܐ ܘܨܠܘܝܐ ܨܠܘܬܐ ܩܐ KRG، ܩܕ ܗܘܝܐ ܚܟܘܡܐ ܥܠ ܕܐܢܝ ܥܦܪ̈ܐ ܕܐܒܗ̈ܬܐ ܕܝܢ، ܩܕ ܫܩܝܠܘܢ ܝܢܐ ܐܢ ܕܘܟܢ̈ܐ ܕܝܢ ܘܟܠܗ ܫܡܐ ܕܝܢ ܒܫܝܦܘܢ ܝܢܐ ܡܢ ܬܡܐ. ܕܘܠܗ ܨܠܘܬܐ ܨܠܘܝܐ ܘܟܠ ܡܢܕܝ. ܐܚܪܢܐ ܝܠܗ ܡܢ ܓܘ ܕܐܗܐ ܟܬܒܐ. ܒܐܡܪܐ ܐܗܐ ܝܠܗ ܕܣܝܙܪ، ܝܗܒܝܬܘܢ ܩܐ ܣܝܙܪ. ܝܥܢܝ ܙܘܙ̈ܐ ܕܡܝ ܝܠܗ ܗܒܠܘܢ ܩܐ ܕܗܘ. ܝܥܢܝ ܓܪܓ ܐܝܩܪܐ ܡܬܚ ܩܐ ܕܗܘ ܚܟܡ ܩܕ ܬܡܐ ܝܠܗ. ܪܚܩܐ ܡܢ ܓܘ ܟܬܒܐ ܠܐ ܝܠܗ ܗܘܡܙܡܐ. ܡܫܝܚܐ ܓܢܗ ܐܡܝܪܗ ܐܗܐ ܙܘܙ̈ܐ، ܒܣ tax ܝܗܘܐ ܐܚܪܢܐ ܩܕ ܐܡܪܐ، ܩܕ ܐܢܬ ܡܘ ܒܚܫܒܐ ܕܐܢܬ tax ܝܗܒܚ ܠܗ ܝܢ ܠܐ؟ ܒܐܡܪܐ ܗܘ ܡܢܕܝ ܕܡܠܟܐ ܕܡܠܟܐ، ܗܘ ܡܢܕܝ ܕܐܠܗܐ ܕܐܠܗܐ. ܐܘܟܝ. ܠܐܟܐ ܡܪܝ ܐܘܐ ܠܐ ܝܠܗ ܚܠܝܛܐ. ܐܝܢܐ ܐܚܢܢ ܐܝܟ ܚܕܐ ܐܢܐ ܐܘܡܬܐ، ܠܐ ܡܨܚ ܫܠܡܚ ܐܝܟ ܐܘܡܘܬ̈ܐ ܐܚܪ̈ܢܐ. ܒܚܙܝܐ ܝܘܚ ܝܘܟܪܝܢ ܠܐ ܝܠܗ ܒܫܠܡܐ. ܒܚܙܝܐ ܝܘܚ ܐܪܡܢܝܐ ܠܐ ܝܠܗ ܒܫܠܡܐ. ܒܚܙܝܐ ܝܘܚ ܬܘܪܟܝܐ ܠܐ ܝܠܗ ܒܫܠܡܐ. ܒܚܙܝܐ ܝܘܚ ܗܝܟ ܚܕ ܦܠܣܛܝܢܝܐ ܠܐ ܝܠܗ ܒܫܠܡܐ. ܓܫ ܟܡܐ ܩܛܠܐ ܝܘܗܒܠ ܠܗܘܢ، ܠܐ ܝܢܐ ܒܫܠܡܐ. ܝܣܪܝܠ ܗܘܐ ܠܗ ܝܠ ܙܥܘܪ̈ܐ ܒܟܬܬ̈ܐ ܚܝ̈ܐ ܚܝ̈ܐ ܒܩܛܠܐ، ܡܢ ܟܦܢܐ ܒܩܛܠܐ، ܐܝܢܐ ܠܐ ܝܢܐ ܡܢ ܗܩܘܝܬܐ ܥܒܪܐ. ܐܚܢܢ ܡܢܕܝ ܕܚܟܡ ܝܗܒܚ ܠܗ، ܡܢܕܝ ܕܡܠܟܐ ܝܗܒܚ ܠܗ ܩܐ ܡܠܟܐ، ܡܢܕܝ ܕܐܠܗܐ ܩܐ ܐܠܗܐ، ܒܟܬܢ ܝܠ ܙܥܘܪ̈ܢ ܐܟܠܝ ܐܚܪ̈ܐ. ܐܗܐ ܗܘܐ ܠܗ ܗܘ ܡܢܕܝ ܕܩܕ ܐܚܢܢ ܡܫܡܘܥܐ ܝܘܚ ܥܠ ܕܐܢܝ ܟܠܗ ܡܟܪܙܢ̈ܐ. ܘܗܝܟ ܚܕ ܡܢܝܗܝ ܚܕ ܩܐ ܕܗܘ ܐܚܪܢܐ ܠܐ ܝܢܐ ܩܒܘܠܐ. ܘܐܗܐ ܐܘܡܬܐ ܦܝܫܬܐ ܝܠܗ ܫܓܝܫܬܐ، ܓܘܪܓܝܫܬܐ ܒܐܝܕܬ̈ܐ ܕܐܢܝ ܐܢܫ̈ܐ. ܐܚܢܢ ܐܢ ܓܢܢ ܠܐ ܗܘܢܢ ܡܦܠܚܚ ܠܗ، ܐܢ ܠܐ ܕܥܪܚ ܥܠ ܕܗܝ ܗܝܝܘܬܐ ܕܐܝܬ ܗܘܐ ܠܢ. ܐܕܝܐ ܚܕ ܡܢܕܝ ܐܢܐ ܐܚܪܢܐ ܡܚܙܢܘܟܘܢ، ܩܕ ܐܗܐ ܦܪܣܝܬܐ ܡܢ ܓܢܣܐ ܦܪܣܝܐ ܕܐܝܪܢ، ܕܐܟܝ ܒܝܕܥܝܐ ܝܬܘܢ، ܐܚܢܢ ܐܠܗܝܢ ܟܐ ܩܪܚ ܠܗ ܐܫܘܪ. ܫܡܗ ܝܠܗ ܐܫܘܪ. ܡܢ ܓܒܐ ܕܐܠܗܐ ܩܪܚ ܠܗ، ܡܢ ܓܒܐ ܕܝܗܘܐ ܩܪܚ ܠܗ، ܝܢ ܟܘܡܐ ܕܫܡܢ̈ܐ ܐܝܬܢ، ܝܢ God، ܐܚܢܢ ܒܩܪܝܐ ܝܘܚ ܐܫܘܪ. ܦܪ̈ܣܝܐ، ܗܝ ܥܕܢܬܐ ܕܐܡܦܪܛܘܪܝܬܐ ܕܝܢ ܢܦܠܗ، ܐܠܗܐ ܐܫܘܪ ܫܩܠ ܠܗܘܢ ܘܥܒܝܕ ܠܗܘܢ ܚܕ ܫܡܐ ܐܚܪܢܐ، ܐܝܢܐ ܗܪ ܐܗܐ ܦܨܠܐ. ܕܐܟܝ ܟܘܟܒܐ ܕܐܬܘܪ، ܡܠܟܐ ܕܘܝܕ ܫܩܠ ܠܗ ܡܢ ܐܪܒܥܐ ܩܘܢܓܝܬ̈ܐ ܥܒܝܕ ܠܗ ܐܫܬܐ ܩܘܢܓܝܬ̈ܐ. ܗܪ ܗܘ ܩܨܬ، ܐܗܐ ܕܐ ܐܠܗܐ ܐܫܘܪ ܒܕܗܘ ܦܨܠܐ ܕܝܗܘܐ، ܚܕܟܡܐ ܫܘܚܠܦ̈ܐ ܝܗܒܠ ܠܗܘܢ، ܐܝܢܐ ܗܘ ܗܝܡܢܘܬܐ ܕܐܫܘܪܝܘܬܐ ܗܘܐ ܠܗ ܙܪܬܘܫܬܝܬܐ. ܚܙܚ ܐܗܐ ܦܪܣܝܬܐ ܕܐܟܝ ܡܕܘܥܐ ܝܠܗ ܗܝ ܗܝܡܢܘܬܐ ܩܕܡܝܬܐ ܡܢ ܩܕܡ ܐܣܠܡ ܐܙܠ ܗܘܐ ܬܡܐ ܝܡܐ ܕܐܢܝ ܡܦܚܝ ܗܘܐ ܠܗ. ܚܙܚ ܐܗܐ ܡܘܕܝ ܝܠܗ ܒܐܡܪܐ. Have you ever seen this figure before? It's called the Faravahar. Hi, I'm Martina, and I'm going to be describing the meaning behind this famous figure in Persian culture and history. The Faravahar is an ancient Zoroastrian symbol that represents good thoughts, good words, and good deeds. And it's a reminder to live a good and virtuous life. The Faravahar is often worn as a symbol of pride and identity by Persians and Iranians, and is commonly seen as a symbol of freedom, independence, and self-determination. At the center of the symbol is a male figure who represents the wisdom of age. The upward-facing hand symbolizes progress in life and worship of God. The other hand holds a ring, which symbolizes faithfulness and loyalty. The two wings are divided into three parts, which convey the message, good thoughts, good words, and good deeds. The lowest part of the figure symbolizes bad thoughts, bad words, and bad deeds, which sink progress in our life. The lower loops represent the struggle between positive and negative forces. It reminds us to face positivity and stay away from negativity. The central ring reminds us that doing good brings us goodness, and doing bad gives us bad results. The Faravahar is a symbol very dear to Zoroastrians. It reminds us to focus on doing good in life and to follow the most righteous path. Thank you for listening. ܒܚܙܝܐ ܝܘܚ ܠܐܟܐ، ܐܚܢܢ ܕܐܟܝ ܕܒܩܪܝܐ ܝܘܚ ܗܘ ܒܪܝܢܢ ܓܘ ܫܡܝܐ ܐܫܘܪ. ܐܢܐ ܒܠܫܢܐ ܦܪܣܝܐ ܗܘܐ ܠܗ ܐܗܘܪܐ، ܐܗܘܪܐ ܡܙܕܐ. ܐܗܘܪܐ ܗܪ ܒܐܬܝܐ ܝܠܗ ܡܢ ܕܗܘ ܐܫܘܪ، ܐܝܢܐ ܒܠܗܙܐ ܕܐܢܝ ܒܕܐܗܐ ܦܨܠܐ. ܐܝܟ ܬܢܢܘܟܘܢ ܪܒܐ ܦܫܝܛܬܐ. Greek Orthodox ܡܢ Vatican ܚܕܟܡܐ ܐܝܬܠܗܘܢ ܫܘܚܠܦ̈ܐ ܘܪܒܐ ܚܪܒܐ ܐܝܬܠܗܘܢ ܕܘܪܫܐ. ܒܚܙܝܐ ܝܘܚ ܐܪܬܘܕܘܟܣܝ̈ܐ ܠܐ ܝܢܐ ܩܒܘܠܐ ܩܐ Vatican، Vatican ܠܐ ܝܠܗ ܩܒܘܠܐ ܩܐ ܕܐܢܝ. ܐܕܝܐ ܒܚܙܝܐ ܝܘܚ ܓܘ ܚܕܐ ܐܘܡܬܐ ܙܥܘܪܬܐ ܐܝܟ ܕܝܢ، ܟܡܐ ܦܘܠܩܐ ܡܝܐ ܝܢܐ ܐܢܝ ܡܟܪܙܢ̈ܐ ܘܡܛܪ̈ܢܐ. ܐܚܢܢ ܡܪܝ ܡܝܠܝܣ، ܠܐ ܒܕ ܗܘܐ ܡܘܢܫܝܐ ܝܢ ܗܘܐ ܫܢ̈ܗ ܣܝܩܐ ܡܘܢܫܝܐ ܝܠܗ ܝܢ ܚܕܟܡܐ ܥܕܢܬ̈ܐ ܐܢܫܐ ܗܝ ܥܕܢܬܐ، especially ܝܢ ܕܝܠܢܐܝܬ ܐܬܘܪ̈ܝܐ ܕܝܢ ܗܝ ܥܕܢܐ ܒܣܝܒܐ ܝܢܐ، ܕܘܙܘܬܐ ܫܕܘܢܐ ܝܢܐ. ܐܝܬ ܐܕܝܐ ܡܝܩܪܐ ܡܪܝ ܡܝܠܝܣ، ܐܢܐ ܒܥܝܢ ܚܙܢ ܐܢ ܒܬܟܪܐ ܝܠܗ ܝܢ ܠܐ ܝܠܗ ܒܬܟܪܐ. ܢܣܛܘܪܝܣ ܝܗܘܐ ܡܘܚܪܡܐ ܒܐܝܕܬ̈ܐ ܕܪ̈ܗܘܡܝܐ، Vatican. ܐܚܢܢ ܝܘܚ ܗܘܐ ܢܦܝܠܐ ܒܬܪ ܢܣܛܘܪܝܣ، ܚܕ ܐܦܣܩܘܦܐ ܩܕ ܦܝܫܐ ܗܘܐ ܡܘܚܪܡܐ. ܒܣ ܩܡܘ ܐܢܝ ܒܘܪ̈ܟܐ ܕܝܘܟ ܝܢܐ ܨܦܝܝ، ܐܝܢܐ ܒܘܪ̈ܟܐ ܕܚܕ ܐܢܫܐ ܐܚܪܢܐ ܠܐ ܝܢܐ ܕܘܙ؟ ܐܢ ܐܗܐ ܝܠܗ policy ܕܥܕܬܐ، ܩܕ ܐܚܬܘܢ ܓܪܓ ܓܢܘܟܘܢ ܒܪܟܝܬܘܢ ܠܗܘܢ، ܓܢܘܟܘܢ ܟܘܡܐ ܕܡܥܡܕܝܬܘܢ ܠܗܘܢ، ܩܕ ܦܝܫܝ ܩܒܝܠܐ، ܠܐ ܗܘܝ ܒܚܝܐ ܓܘ ܙܢܘܬܐ. ܐܕܝܐ ܐܢ ܥܕܬ̈ܐ ܐܚܪ̈ܢܐ ܕܐ ܗܪ ܐܗܐ ܡܢܕܝ ܐܡܪܘܢ ܩܐ ܕܝܘܟ. ܐܝܢܐ ܩܨܬ ܐܗܐ ܝܠܗ. ܒܥܝܢ ܚܙܢ ܐܚܢܢ ܥܕܬܐ ܕܝܢ ܩܕ ܝܘܚ ܗܘܐ ܢܦܝܠܐ ܒܬܪ ܢܣܛܘܪܝܣ، ܩܕ ܝܗܘܐ ܦܝܫܐ ܡܘܚܪܡܐ. ܕܐܟܝ ܟܐ ܡܨܬ ܐܬ ܡܚܪܡܬ ܐܚܪ̈ܢܐ؟ ܐܢܝ ܡܢܕܝܢ̈ܐ ܩܕ ܕܘܙܘܬܐ ܐܚܢܢ، ܐܕܝܘܡ ܐܘܡܬܐ ܕܝܢ ܢܦܝܠܬܐ ܝܠܗ ܒܬܪ ܚܕܟܡܐ ܕܥܬܐ، ܡܘܓܪܐ ܠܐ ܣܟܠܐ، ܝܢ ܡܘܕܝ ܛܥܡܐ ܐܝܬ ܠܗ ܐܗܐ ܕܥܬܐ، ܝܬܒܚ ܚܝܘܬܢ ܡܥܒܪܚ ܠܗ ܥܠ ܕܐܝܢ، ܡܢ ܓܒܐ ܕܚܙܚ ܙܕܩܢ ܐܘܡܬܢܝ̈ܐ، ܝܢ ܥܦܪܢ ܩܕ ܐܕܝܘܡ ܫܩܝܠܘܢ ܝܢܐ ܡܢ ܐܝܕܢ، ܙܘܒܛܢܘܢ ܝܢܐ، ܐܚܢܢ ܥܠ ܕܐܝܢ ܗܡܙܡܚ. ܒܚܙܝܐ ܝܘܚ ܐܗܐ report ܩܕ ܐܢܐ ܒܕܝܐ ܝܘܢ ܩܐ ܐܒܗܬܝ، ܝܠܗ ܚܕ report ܪܒܐ ܪܒܐ ܨܘܢܬܐ، ܩܕ ܓܪܓ ܡܕܥܢ ܐܗܐ ܐܘܡܬܐ، ܗܝ ܐܘܡܬܐ ܓܢܒܪܬܐ، ܩܕ ܡܛܝܬܐ ܗܘܐ ܥܠ ܪܘܡܬܐ ܕܡܪܕܘܬܐ، ܐܕܝܘܡ ܝܘܡܐ ܐܝܟܐ ܡܘܨܠܝܘܢܐ؟ ܡܢܝ؟ ܗܪ ܐܢܝ ܡܛܪ̈ܢܐ ܠܐ ܚܫܝܚ̈ܐ، ܩܕ ܚܫܝܚ̈ܐ ܕܡܘܬܐ ܝܢܐ، ܘܦܓܪܝܗܝ ܝܩܕ ܓܘ ܓܗܢܐ ܗܠ ܢܘܚܡܐ. ܟܠ ܐܢܝ ܕܒܚܙܝܐ ܝܘܚ ܐܝܟ ܟܠܒ̈ܐ ܨܪܝܚ̈ܐ، ܐܚܟܝ ܦܘܠܩܐ ܡܝܐ ܝܢܐ ܓܘ ܐܘܡܬܐ ܕܝܢ. ܐܢܐ ܫܒܬܐ ܕܒܐܬܝܐ ܝܠܗ report ܒܬ ܟܬܒܢܗ ܘܒܬ ܝܗܒܢܗ ܩܐ ܐܒܗܬܘܟ، ܩܕ ܐܢܝ ܥܪܩܝ ܥܠ ܕܗܝ ܦܬܘܟ ܟܘܡܬܐ ܨܘܢܬܐ ܘܓܝܢܘܬܐ. ܦܘܫܘܢ ܒܫܠܡܐ. ܐܝܬܢ ܚܕ ܦܪܨܘܦܐ ܟܐ ܩܪܝ ܠܗ ܡܪܝ ܡܪܝ. ܐܘܐ ܝܠܗ، ܫܡܗ ܝܠܗ ܪܘܒܪܬ ܫܠܝܡܘܢ. ܗܠܒܬ ܐܚܢܢ ܓܘ ܥܕܬܢ ܠܐ ܩܒܠܚ ܠܗ ܠܐ ܣܝܡܝܕܘ، ܠܐ ܡܕܐ ܕܥܒܕ ܠܗ، ܠܐ ܩܘܪܒܢܐ ܕܥܒܕ ܠܗ، ܠܐ ܬܫܡܫܬܐ ܕܥܒܕ ܠܗ، ܝܐ ܠܐ ܒܘܪܟܐ ܕܥܒܕ ܠܗ. ܟܠ ܕܟܣܠܢ ܐܬܐ ܐܡܪ ܐܢܐ ܡܘܥܡܕܚ، ܟܐ ܐܡܪܚ sorry، ܓܪܓ ܡܥܡܕܚ ܠܘܟ ܚܕܐ ܓܗܐ ܐܚܪܬܐ. ܟܠ ܕܐܡܪ ܒܘܪܟܚ، ܟܐ ܐܡܪܚ ܒܚܝܐ ܝܘܬ ܓܘ ܚܛܝܬܐ ܟܣܠܢ، ܓܪܓ ܐܬܝ ܕܒܪܟܚ ܠܘܟ. ܐܗܐ ܩܢܘܢ ܕܝܢ ܝܠܗ. ܘܐܡܝܪܚ ܓܘ ܥܘܡܪ̈ܢܢ ܠܐ ܥܒܪ، ܓܘ ܐܘܢܢ ܠܐ ܥܒܪ، ܓܘ ܡܕܪܫܝܬܢ ܠܐ ܥܒܪ. ܣܒܒ ܗܘ ܐܢܫܐ العماد البروتستانت باطل، والجواز البروتستانتي، هقولها كلمة واستسمحكم في اللفظ المغلظ، الزواج البروتستانتي زنا. زنا. بقول زنا. المتجوز بروتستانتي راجل ست، انتوا زناه. نعمل ايه؟ اتفضلوا تعالوا. المش معمد بروتستانتي هنعمدك. أما الجواز البروتستانتي، لا، أيضا نفس النظام، بقول زنا، زنا، زنا. زنا، زنا. ܫܠܡܐ ܠܘܟܘܢ. ܐܕܝܘܡ ܫܪܚ ܠܗܡܙܡܬܢ ܡܢܝܢܐ ܬܠܝܬܝܐ ܕܒܥܘܬܐ. ܟܕ ܒܚܙܝܐ ܝܘܚ ܚܝܠܐ ܐܫܘܪܝܐ ܠܐ ܝܠܗ ܒܪܝܐ ܚܕܐ ܓܗܐ ܐܚܪܬܐ ܒܬܪ ܡܦܠܬܐ ܕܢܝܢܘܐ، ܠܝܬ ܐܘܦ ܚܕ ܡܕܟܪܬܐ ܟܬܝܒܬܐ ܒܐܢܫ̈ܐ ܕܝܢ ܒܣ ܩܘܡܝܬ̈ܐ ܕܝܢܐ ܒܪܝܐ ܒܬܪ ܕܐܝܢ. ܦܒܫܒܩܐ ܝܘܢ ܚܕ ܓܓܠܐ ܣܦܝܩܐ ܩܐ ܡܪܕܘܝܬ̈ܐ ܐܚܪ̈ܢܐ ܩܕ ܐܬܝ ܙܒܛܢܝ ܠܡܪܕܘܬܐ ܐܬܘܪܝܬܐ. ܚܕ ܡܢܗ ܝܗܘܐ ܝܗܘܕܝܐ، ܐܢ ܕܬܪܝ ܝܗܘܐ ܝܘܢܝܐ. ܦܒܚܙܝܐ ܝܘܚ ܒܟܬܒܐ ܝܢܐ ܒܘܬ ܒܠܚܡ ܠܗ ܩܬܝܗܝ. ܝܥܢܝ ܚܕ ܡܢܕܝ ܕܝܢ ܠܐ ܝܠܗ ܦܝܫܐ ܡܘܕܟܪܐ ܫܒܘܩ ܡܢ ܡܩܘܠܝܬ̈ܐ، ܚܕ ܡܣܠܝܬܐ ܪܒܐ ܨܘܢܬܐ ܒܣ ܕܐܘܡܬܐ ܐܬܘܪܝܬܐ. ܐܢ ܚܘܫܒ̈ܐ ܪܒܐ ܕܪܝ ܠܗܘܢ ܒܘܠܒܠܐ ܓܘ ܐܢܫ̈ܐ ܗܠ ܕܪܐ ܕ19، ܩܕ ܐܢܫ̈ܐ ܟܠܝܗܝ ܚܫܒܝ ܗܘܘ ܩܕ ܐܗܐ ܟܬܒܐ ܝܠܗ ܗܘ ܫܡ ܚܒܪܐ ܕܘܙ ܓܠܝܐ ܕܐܠܗܐ، ܓܪܓ ܦܐܫ ܡܝܘܩܪܐ، ܦܐܫ ܣܓܝܕܐ، ܦܐܫ ܒܪܚ ܐܚܪܬܐ ܠܝܘܢܢ. ܐܡܪܚ ܩܕ ܝܘܢܢ ܥܕܢܐ ܕܗܘܝܐ ܠܗ ܠܕܗܝ ܦܬܚܝܬܐ ܕܡܕܝܢܬܐ، ܡܕܝܢܬܐ ܡܕܢܚܝܬܐ ܕܐܬܘܪ، ܒܚܙܝܐ ܝܘܚ ܐܠܗܐ ܡܒܝܘܢܐ ܠܝܬ ܗܘܐ ܠܗ ܫܘܠܐ، ܐܡܪ ܠܗ ܬܐ ܩܘ ܚܕ ܩܪܐ ܘܚܕ ܛܠܢܝܬܐ ܩܐ ܝܘܢܢ، ܣܢܬܪܝܘܢܐ ܪܒܐ ܚܕܝܐ ܝܠܗ، ܐܠܗܐ ܗܘܐ ܠܗ ܬܓܒܘܪܝ، ܗܘܐ ܠܗ ܛܪܘܣܐ ܩܦܪܢܐ، ܗܘ ܣܘܕܢܐ، ܩܝܡܢ ܕܒܚܢ. ܚܪܬܐ ܝܘܡܐ ܬܪܝ ܒܨܦܪܐ ܝܢ ܩܝܡܬܐ ܓܠܕܐ، ܐܠܗܐ ܚܝܪ ܫܚܠܘܦܐ ܝܠܗ، ܐܡܪܐ ܟܐ ܛܠܚ ܚܕ ܦܝܠܡ ܒܪܫ ܕܐܘܐ ܥܪܒܐ، ܒܪܫ ܕܐܘܐ ܝܘܢܢ. ܫܕܘܪ ܠܗ ܚܕ ܬܘܥܠܐ ܝܢ ܚܕ ܨܨܐ، ܚܕ worm، ܩܕ ܡܒܪܙܐ ܩܐ ܕܐܗܐ ܩܪܐ. ܐܝܢܐ ܡܒܝܘܢܐ ܐܘܦ ܐܝܐ ܠܐ ܦܠܚ ܠܗ. ܒܚܙܝܐ ܚܕ ܐܚܪܬܐ ܫܕܘܪ ܠܗ ܚܕ ܦܘܚܐ، ܐܡܪܐ ܪܘܚܐ، ܫܘܒܐ sultry ܕܡܕܢܚܐ. ܚܕ ܦܘܚܐ ܒܐܬܝܐ ܝܠܗ ܡܒܪܘܙܐ ܝܠܗ ܩܐ ܕܐܝܐ ܩܪܐ. ܒܚܙܝܐ ܝܘܚ ܩܕ ܝܘܢܢ، ܚܕ ܐܚܪܬܐ ܒܕܥܪ ܠܗ، ܒܚܙܝܐ ܝܠܗ ܩܕ ܫܡܫܐ ܡܚܝܐ ܝܠܗ ܓܘ ܪܫܗ، ܪܒܐ ܣܩܕܐ ܝܠܗ، ܐܡܪܐ ܝܠܗ ܩܐ ܕܦܪܩ ܠܝ ܡܢ ܕܐܢܝ ܚܝ̈ܐ ܐܚܪܢܐ، ܪܒܐ ܚܫܘܚ ܒܬܪܗ. ܒܚܙܝܐ ܝܘܚ ܩܕ ܠܐܟܐ ܩܕ ܡܒܝܘܢܐ ܝܠܗ ܩܕ ܐܗܐ ܩܘܡܬܐ ܒܪܝܐ ܝܠܗ ܓܘ ܚܡܐ ܕܩܝܛܐ، ܩܕ ܝܘܢܢ ܪܒܐ ܣܩܕܐ ܝܠܗ ܡܢ ܕܐܝܐ، ܡܢ ܕܐܗܐ ܩܘܡܬܐ ܕܝܠܗ ܒܪܝܐ، ܩܪܐ ܦܝܫܐ ܒܪܝܙܬܐ ܘܫܡܫܐ ܡܚܝܐ ܝܠܗ ܒܪܫܗ. ܐܕܝܐ ܚܙܚ ܡܘܕܝ ܥܕܢܐ ܐܗܐ ܫܘܚܠܦܐ ܒܪܝܐ ܝܠܗ، ܡܢ ܦܠܓܐ ܕܩܝܛܐ، ܚܡܐ ܕܢܝܢܘܐ، ܦܠܓܐ ܕܩܝܛܐ، ܕܐܟܝ ܝܗܘܐ. ܒܚܙܝܐ ܝܘܚ ܩܕ ܫܚܠܘܦܐ ܝܠܗ ܡܢ ܚܡܐ ܠܒܘܪܢܐ ܕܣܬܘܐ. ܒܚܙܝܐ ܝܘܚ ܩܕ ܐܗܐ ܩܘܡܬܐ ܒܪܝܐ ܝܠܗ ܩܕܡ ܥܐܕܐ ܝܢ ܨܘܡܐ ܪܒܐ ܒܬܠܬ ܫܒ̈ܬܐ. ܦܐ ܗܘܝܐ ܝܠܗ ܦܪܩܬܐ ܕܝܪܚܐ ܕ1 ܗܠ ܦܠܓܐ ܕ2، ܦܠܓܐ ܕܣܬܘܐ. ܚܙܚ ܡܘ ܫܘܚܠܦܐ ܒܪܝܐ ܝܢܐ، ܡܐ ܝܠܗ ܫܚܠܘܦܐ ܐܗܐ ܩܘܡܬܐ. ܚܕ ܥܕܢܐ ܒܩܪܝܐ ܝܘܢ ܓܘ ܚܕ ܟܬܒܐ، ܠܐ ܝܘܢ ܒܬܟܪܐ ܫܡܗ ܡܘ ܝܠܗ، ܐܚܟܝ ܪܒܐ ܒܬܟܪܢ ܩܕ ܓܘ ܥܕܢܐ ܕܥܒܣܝ̈ܐ ܝܗܘܐ، ܚܕ ܡܢ ܟܬܒ̈ܐ ܕܝܗ ܡܚܫܒܢ ܓܝܘܪܓܝܣ ܥܘܕܝ ܝܗܘܐ. ܡܕܟܘܪܐ ܝܠܗ ܩܕ ܚܕ ܒܪܙܐ ܒܢܦܠܐ ܓܘ ܒܓܕܕ، ܐܢ ܚܠܝܦܐ ܒܛܠܒ ܠܗ ܡܢ ܥܠܢܐ ܕܥܕܬܐ ܕܢܣܛܘܪ̈ܢܝܐ، ܕܗܝ ܥܕܢܐ ܒܩܪܝܐ ܝܗܘܐ ܢܣܛܘܪ̈ܢܝܐ، ܩܕ ܦܠܛܝ ܚܕ ܬܓܠܝܬܐ ܘܨܠܝ ܨܠܘܬܐ ܩܐ ܐܠܗܐ، ܩܕ ܡܕܥܪ ܠܕܐܢܝ، ܕܒܪܝܬܐ ܕܝܗܘܐ ܒܪܝܬܐ ܩܕܡ ܥܕܢܐ، ܒܪܙܐ، ܚܕ ܐܠܗܐ ܬܡܘܝܐ ܒܪܝܐ ܒܕܗܝ ܥܕܢܐ. ܒܚܙܝܐ ܝܘܚ ܩܕ ܩܡܨܐ ܐܝܬ ܗܘܐ، ܚܝܘܢ̈ܐ ܡܝܬܐ، ܪܝܚܐ ܒܐܬܝܐ، so ܪܒܐ ܡܢܕܝܢ̈ܐ ܒܪܝܐ ܝܢܐ ܩܕ ܠܐ ܝܘܚ ܦܠܘܛܐ ܪܫܐ ܡܘ ܝܠܗ ܒܪܝܐ. ܐܗܐ ܝܗܘܐ ܒܕܪܐ ܕܐܘܬܙܐ ܒܩܪܝܐ ܝܘܢ ܒܣܗ. ܚܙܚ ܐܝܡܢ ܫܚܠܘܦܐ ܝܠܗ ܐܗܐ ܩܘܡܬܐ، ܐܝܡܢ ܒܪܝܐ ܝܠܗ. ܩܕ ܒܚܙܝܐ ܝܘܚ ܐܢ ܥܕܬ، ܐܢ ܙܘܝܚܐ ܕܐܬܘܪ̈ܝܐ، ܩܕܡ ܥܕܢܐ ܪܒܐ ܥܕܬܐ ܙܒܛܘܢ ܠܗ ܐܠܗ، ܫܚܠܘܦܐ ܝܠܗ ܠܡܢܕܝܢ̈ܐ ܬܘܕܝܬܢܝ̈ܐ. ܚܕ ܡܢܗ ܝܠܗ ܒܥܘܬܐ، ܒܚܙܝܐ ܝܘܚ ܩܕ ܡܢ ܩܝܛܐ ܫܚܠܘܦܐ ܝܢܐ ܠܣܬܘܐ، ܩܕ ܗܘܝܐ ܩܕܡ ܥܐܕܐ، ܝܢ ܫܚܠܘܦܐ ܝܢܐ ܠܢܘܣܪܬ ܐܝܠ، ܢܘܣܪܬ ܐܝܠ ܝܠܗ ܫܘܪܝܐ ܕܩܝܛܐ، ܒܬܘܝܐ ܝܢܐ ܚܕ ܥܕܥܕܐ ܥܕܬܢܝܐ، ܝܢ ܟܠܘ ܣܘܠܩܐ، ܐܢܝ ܡܢܕܝܢ̈ܐ ܟܠܗ ܡܢܕܝܢ̈ܐ ܩܘܡܝܬ̈ܐ ܒܪܝܐ ܝܢܐ ܓܘ ܚܝܘܬܐ ܕܐܘܡܬܢ. ܦܟܠ ܙܒܛܘܢܐ ܝܠܗ ܥܕܬܐ، ܛܘܠ ܠܗ ܒܝܗ، ܩܪܩܘܙܐ ܝܠܗ ܩܕ ܗܘܝ ܫܘܠܢ̈ܐ ܥܕܬܢܝ̈ܐ. ܐܕܝܐ ܒܬ ܐܬܚ ܚܙܚ ܐܢ ܥܠܢ̈ܐ ܡܘ ܐܝܬ ܠܗܘܢ ܐܚܪܢܐ ܗܡܙܡܝ، ܝܢ ܗܠ ܐܕܝܐ ܩܪܝܐ ܝܢܐ ܒܓܘ ܢܬܝܬܢ، ܐܢ ܡܢܕܝܢ̈ܐ ܕܝܘܢܢ ܝܕܥܝ ܗܘܐ ܐܠܗܐ، ܒܝܕܥܝܐ ܗܘܐ ܩܕ ܐܡܝܪܗ ܩܬܘܟ ܚܘܫ ܠܢܝܢܘܐ، ܒܪܫܚ ܠܚܕ ܝܘܬܐ ܐܚܪܬܐ. ܗܪ ܒܕܗܝ ܥܕܢܐ ܩܪܦܚ ܗܘܐ ܠܗ ܒܫܘܦܗ. ܐܢ ܝܕܥܝ ܗܘܐ ܐܠܗܐ ܡܘ ܝܠܗ ܒܪܝܐ. ܐܝܢܐ ܒܫܒܩ ܠܗ ܐܙܠ ܘܓܡܝ ܒܥܐ ܚܪܩܐ ܘܩܪܩܘܙܐ ܝܠܗ ܚܕ ܢܘܢܬܐ ܒܠܠܐ. ܡܘ ܐܝܬ ܠܗܘܢ ܐܚܪܢܐ ܗܡܙܡܝܬܘܢ ܒܣܗ؟ ܐܢܝ ܡܢܕܝܢ̈ܐ ܒܫܘܢ ܓܠܝ ܩܐ ܐܢܫ̈ܢ، ܠܐ ܡܨܝܬܘܢ ܚܕ ܡܢܕܝ ܚܕܬܐ ܒܪܝܬܘܢ. ܐܢܐ ܡܢܕܝܢ̈ܐ ܟܬܝܒܐ ܝܢܐ. So ܓܪܓ ܫܠܡܝܬܘܢ ܥܠܝܗܝ، ܠܐ ܡܨܝܬܘܢ ܛܥܝܬܘܢ ܒܝܗ. ܒܚܫܒܢ ܟܡܐ ܡܢܕܝ ܨܦܝܝ ܝܠܗ ܩܬܘܟܘܢ، ܛܠܒܝܬܘܢ ܡܢ ܕܐܢܝ ܥܕܬ̈ܐ ܟܪ̈ܣܛܝܢܐ ܩܕ ܢܝܚܐ ܒܢܝܚܐ ܝܗܒܝ ܠܘܟܘܢ ܚܕܟܡܐ ܡܢܕܝܢ̈ܐ ܕܡܟܝ ܣܪ̈ܐ، ܩܕ ܕܐܢܝ ܥܪ̈ܒܘܟܘܢ ܡܚܠܡܝܬܘܢ ܠܗܘܢ ܨܦܝܝ، ܗܘܝ ܚܕ ܡܢܕܝ ܣܢܝܐ ܩܕ ܡܦܠܚܬܝ ܩܐ ܬܘܪ̈ܣܝܐ ܕܝܗ. ܓܘ ܚܕ ܡܢ ܡܠܦܢܘܝܬ̈ܐ ܕܐܘܪܝܬܐ، ܒܐܡܪܐ ܝܠܗ ܩܕ ܐܫܘܪ̈ܝܐ ܝܢܐ ܚܕ ܥܡܐ ܓܢܝܚܐ، ܓܢܝܚܐ، horrible، horrible، ܗܘ ܥܡܐ ܡܫܘܬܦܐ ܥܡ ܕܝܘ̈ܐ ܘܥܡ ܫܕ̈ܐ، demons. ܐܡܝܢܐܝܬ ܡܠܦܐ ܗܘܐ ܩܬܢ ܩܕ ܒܕܐܢܝ ܫܢ̈ܐ ܩܕ ܐܚܢܢ ܝܘܚ ܚܕ ܥܡܐ ܒܝܬ ܣܪܘܒܪ، ܠܝܬ ܠܗ ܗܝܟ ܨܘܪܐ ܒܗܝܟ ܡܢܕܝ، ܚܕ ܥܠܡܐ ܬܦܝܠ ܒܓܪܒܐ، ܓܪܒܐ ܝܕܥܬ ܡܘ ܝܠܗ؟ ܓܪܒܐ ܝܠܗ ܚܕ ܡܢܕܝ ܕܢܦܠ ܠܦܓܪܐ ܕܒܪܢܫܐ، ܐܢܫ̈ܐ ܓܢܓܙܝ ܡܢܗ، ܝܗܘܝ ܪܚܩܘܢܐ ܡܢܗ. ܗܘܐ ܠܗ ܢܦܝܠܐ ܓܘܢ ܚܕ ܓܪܒܐ، ܕܐܟܝ ܡܨܚ ܦܠܛܚ ܡܢ ܕܐܗܐ ܓܪܒܐ، ܕܐܟܝ ܡܨܚ ܦܪܩܚ ܡܢ ܕܐܗܐ ܠܟܐ ܕܝܠܗ ܥܠܢ ܝܬܝܒܐ. ܐܗܐ ܦܨܠܐ ܓܪܝܫܐ، exposed، ܝܢ ܒܩܪܚܐ ܝܠܗ ܩܐ ܗܠ ܦܠܓܐ ܕܬܘܢܝܐ ܕܝܢܐ ܒܪܝܐ، ܦܠܓܐ ܕܕܪܐ ܕ19، ܩܕ ܠܐ ܝܘܚ ܡܨܝܐ ܦܠܛܚ ܡܢ ܕܐܗܐ، ܗܠ ܐܕܝܐ ܐܗܐ ܓܪܒܐ ܓܘܢ ܝܠܗ. ܟܠܢ ܟܐ ܝܕܥܚ ܬܘܕܝܬܐ ܝܠܗ ܐܣܐ ܕܟܠ ܫܘܬܦܘܝܬ̈ܐ ܡܘܪܕܢܐ، ܘܚܕܐ ܡܒܘܥܐ ܕܟܠ ܛܒܬܐ ܘܟܠ ܡܢܝܚܬܐ، ܘܐܚܢܢ ܐܫܘܪ̈ܝܐ ܟܐ ܣܙܝܪܚ ܡܢܗ. ܠܝܬܢ ܚܕ ܠܟܐ ܝܢ ܫܟܘܬܐ ܥܡ ܐܢܝ ܕܝܗܒܝ ܠܢ ܓܘܢ. ܓܘ ܓܚܟܐ ܘܬܚܡܢܝܬ̈ܐ ܕܒܪܢܫܐ ܐܢܝ ܕܗܘܝ ܝܢܐ ܡܠܒܫܐ ܥܠܢ. ܓܘ ܕܪܐ ܕܐܬܝ، ܠܐ ܐܚܟܝ ܡܢ ܩܕܡ ܐܕܝܐ ܘܗܠ ܐܕܝܐ ܘܗܠ ܕܪܐ ܕܐܬܝ. ܒܬ ܚܙܚ ܩܕ ܐܢܝ ܫܘܚܠܦ̈ܐ ܡܬܒܝ ܝܢܐ ܥܠܢ ܚܕ ܚܘܫܒܐ ܬܘܕܝܬܢܝܐ ܐܝܟ ܬܚܘܝܬܐ ܕܘܡܢܝܬܐ، ideals، ܟܗܢܘܬܐ، ܙܕܝܩܘܬܐ، ܚܢܢܐ، ܪ̈ܚܡܐ، ܕܟܝܘܬܐ ܕܪܥܝܢܐ. ܗܕܟܐ ܚܝܪܬܐ ܟܣܝܬܐ ܡܚܙܘܝܐ ܝܠܗ ܕܐܠܗܐ ܦܐܫ ܡܝܘܩܪܐ ܘܣܓܝܕܐ ܒܐܘܪܚܐ ܕܡܩܪܒܬܐ ܕܕܒܚ̈ܐ ܘܢܛܪܬܐ ܕܥܘܕܪܗ ܝܢ ܙܘܝܓܗ. ܐܗܐ ܐܠܗܐ ܟܐ ܦܐܫ ܩܢܝܐ ܘܗܘܝܐ ܐܘܝܐ، similar، ܥܡ ܪ̈ܓܫܐ ܘܒܥܘܝ̈ܬܐ ܕܒܢܝ̈ܢܫܐ. ܠܐ ܝܠܗ ܥܠܬܐ ܕܕܘܡܪܐ ܕܗܕܟܐ ܬܚܡܢܝܬ̈ܐ ܒܬ ܦܝܫܝ ܐܣܝܪ̈ܐ ܒܟܬܒܐ ܕܐܘܪܝܬܐ. ܟܠ ܡܢܕܝ ܫܚܬܢܐ، ܟܠ ܡܢܕܝ ܒܝܘܓ ܐܣܝܪܐ ܒܕܗܘ ܟܬܒܐ. So، ܐܢ ܡܢܕܝܢ̈ܐ ܠܐ ܦܠܛܝ ܡܢ ܓܘܢ. ܟܡܐ ܕܝܘܚ ܐܣܝܪ̈ܐ ܓܢܢ ܒܕܗܘ ܟܬܒܐ، ܟܡܒܚ. ܐܢ ܡܢܕܝܢ̈ܐ ܗܪ ܒܓܘܢ ܝܢܐ، ܠܐ ܡܨܚ ܦܠܛܚ ܡܢܝܗܝ. ܡܘܕܝ ܒܪܝܐ ܝܠܗ ܒܕܐܗܐ ܟܬܒܐ، ܡܘܕܝ ܝܠܗ ܡܒܪܘܝܐ ܓܘ ܕܐܗܐ، ܒܚܙܝܐ ܝܘܚ ܩܕ ܝܕܥܘܬܐ، ܝܢ ܡܝܬܪܘܬܐ، ܝܢ ܣܢܝܬܐ، ܝܢ ܩܫܝܘܬܐ، ܐܢ ܡܢܕܝܢ̈ܐ ܟܠܗ ܦܝܫܐ ܝܢܐ ܐܣܝܪ̈ܐ ܒܝܗ. ܡܬܘܒܐ ܝܢܐ ܒܩܠܒ ܝܢ ܡܬܘܒܐ ܝܢܐ ܒܝܘ ܚܕ ܓܓܠܐ ܕܗܝܡܢܘܬܐ، ܝܚܝܕܘܬܐ ܕܗܝܡܢܘܬܐ، ܗܝܡܢܘܬܐ ܒܚܕ ܐܠܗܐ. ܟܠ ܡܢܕܝܢ̈ܐ ܐܢ ܒܨܪܐ ܝܢܐ، ܝܢܐ ܬܓܒܪ̈ܝܬܐ ܕܗܘ ܐܠܗܐ، ܓܪܓ ܦܝܫܝ ܢܛܝܪ̈ܐ. ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܐ ܩܪܝܢܐ ܕܐܗܐ ܟܬܒܐ، ܐܢ ܡܨܝܐ ܐܘܪܝܬܐ ܡܫܪܪܐ ܥܠ ܚܒܝܫܝܘܬܗ، ܡܙܒܛܬܐ ܕܚܕ ܡܫܚܕܢܐ ܕܘܡܝܢܝܟܝܐ ܡܫܡܗܐ، ܒܫܡܐ ܕRoland de Vaux. ܟܕ ܒܐܡܪܐ ܝܠܗ ܡܨܝܬܐ ܕܝܗܘܕܝ̈ܐ ܘܟܪ̈ܣܛܝܢܐ ܕܦܝܫܐ ܚܝܬܐ، ܝܢ ܐܝܐ ܗܝܡܢܘܬܐ ܬܘܕܝܬܐ ܝܢ ܕܟܪ̈ܣܛܝܢܐ ܘܝܗܘܕܝ̈ܐ ܦܝܫܐ ܐܚܪܬܐ، ܓܪܓ ܐܘܪܝܬܐ ܡܙܒܛ ܠܓܢܗ ܝܠܗ ܚܕ ܡܢܕܝ ܫܪܪܐ. ܐܢ ܗܝܡܢܘܬܐ ܕܝܣܪܝܠ ܠܝܬ ܠܗ ܥܩܪܐ ܒܓܘ ܬܫܥܝܬܐ، ܗܪ ܗܕܟܐ ܡܢܕܝ ܒܪܝܐ ܝܠܗ ܩܕ ܐܘܦ ܓܘ ܗܝܡܢܘܬܐ ܕܟܪܣܛܝܢܘܬܐ ܠܝܬ ܠܗ ܗܝܟ ܫܘܦܐ، ܠܝܬ ܠܗ ܗܝܟ ܕܘܙܘܬܐ. ܚܕ ܟܬܒܐ ܐܚܪܢܐ ܐܡܪܝܟܝܐ ܒܫܡܐ ܕGeorge Ernest Wright، ܗܪ ܗܕܟܐ ܡܢܕܝ ܒܐܡܪܐ ܩܕ ܩܘܡܝܬ̈ܐ ܟܠܗ ܝܢܐ ܫܪܫܐ ܥܠ ܩܘܡܝܬ̈ܐ ܕܦܝܫܐ ܡܘܕܟܪܐ ܓܘ ܐܘܪܝܬܐ ܘܡܕܒܩܬܐ ܕܥܕܢܐ ܒܥܕܢܐ ܬܒܝܠܝܬܐ ܕܟܠܗ ܕܘܢܝܐ. ܐܢܐ ܟܡܐ ܐܨܚܝܬ̈ܐ ܥܬܝܩ̈ܐ ܕܬܪܘܝ ܐܘܪܝܬܐ ܕܝܘܢܝ̈ܐ ܘܕܝܗܘܕܝ̈ܐ ܠܐ ܕܥܪܝ ܠܙܘܕܐ ܡܢ ܦܠܓܐ ܕܕܪܐ ܩܕܡܝܐ ܕܩܕܡ ܡܫܝܚܐ. ܐܝܢܐ ܟܬܝܒ̈ܬܐ ܩܕܡܝ̈ܐ ܕܝܢ ܡܛܝܐ ܝܢܐ ܡܛܝ ܠ3000 ܫܢ̈ܐ ܡܢ ܩܕܡ ܡܫܝܚܐ. So، ܡܘ ܡܨܚ ܡܙܒܛܚ ܡܢ ܕܐܝܐ؟ ܩܕ ܟܬܝܒ̈ܬܢ ܝܢܐ ܒܘܫ ܕܘܙ. ܐܢܝ ܟܬܝܒ̈ܬܐ ܡܠܚܡܐ ܝܢܐ ܩܬܢ. ܩܐ ܡܛܥܢܘܝܬ̈ܐ ܕܡܠܦܬܐ ܕܐܘܪܝܬܐ ܒܕܪܐ ܕ19 ܝܗܘܐ ܒܢܝܬܐ ܥܠ ܬܘܢܝ̈ܐ ܗܓܝܓܝ̈ܐ، ܝܢ ܥܠ legend، ܘܦܪܫܬܐ ܕܪܘܫܡܐ، ܪܘܫܡܐ ܝܠܗ evidence. ܦܝܫܐ ܡܘܫܟܚܐ ܒܟܬܝܒ̈ܬܐ ܥܬܝܩ̈ܐ، ܦܝܫܐ ܫܩܝܠܐ ܒܘܫ ܡܫܪܪܬܐ ܡܢ ܡܒܘܥܐ ܕܐܘܪܝܬܐ. ܘܐܢܝ ܩܘܫܬܐ، ܐܢܝ facts، ܡܛܝܢܐ ܒܐܢܝ ܟܬܒ̈ܐ ܥܬܝܩ̈ܐ ܠܐ ܝܗܘܐ ܟܠܢܐܝܬ ܦܝܫܐ ܡܗܘܡܢ̈ܐ. ܘܪܒܐ ܡܢܝܗܝ ܠܐ ܝܗܘܐ ܒܠܚܡܐ، ܝܢ ܠܐ ܝܗܘܐ contradict ܕܠܩܘܒܠܝܐ ܕܚܕ ܐܚܪܢܐ، ܩܕ ܠܐ ܝܢܐ ܡܨܝܐ ܡܕܒܩܝ ܥܕܢܬ̈ܐ ܕܐܢܝ ܟܬܒ̈ܐ ܥܡ ܟܬܒ̈ܐ ܕܝܗܘܕܝ̈ܐ. ܡܢ ܩܕܡ ܚܦܪܐ ܕLayard، ܡܛܥܢܘܝܬ̈ܐ ܒܗܣ ܗܝ ܡܕܝܢܬܐ ܡܙܕܝܢܬܐ، ܗܝ ܡܕܝܢܬܐ ܡܙܕܝܢܬܐ ܝܠܗ ܢܝܢܘܐ. ܩܕ ܟܠ ܚܠܝܨܐ ܗܘܐ ܒܓܘ ܐܘܪܝܬܐ. ܦܟܠ ܡܢܕܝܢ̈ܐ ܕܝܢܐ ܟܬܝܒܐ ܡܢ ܩܕܡ ܕܪܐ ܕ19، ܟܠ ܡܒܘܥܐ ܝܢܐ ܡܢ ܐܘܪܝܬܐ. So، ܡܢܕܝܢ̈ܐ ܠܐ ܫܦܝܪ ܒܟܬܒܐ ܝܢܐ ܓܘܗ. ܩܒܠܬܐ ܕܚܝܘܬܐ ܐܒܕܝܢܝܬܐ ܘܩܢܝܬܐ ܚܝܘܬܐ ܕܫܡܝܐ ܒܗܘܝܐ ܝܠܗ ܚܕ ܓܓܠܐ ܗܓܝܓܝܐ، ܐܘܦ ܗܘ ܚܕ mirage ܗܘܝܐ ܝܠܗ، ܚܕ ܛܚܛܚܬܐ ܘܫܡܛܬܐ ܕܟܠܗ ܐܢܐ ܥܡܐ ܕܐܬܘܪ̈ܝܐ ܝܗܘܐ ܚܕ ܦܪܥܬܐ ܛܝܡܢܬܐ ܩܐ ܗܘ ܩܘܠܐ. ܥܡ ܗܕܐ ܗܝܟ ܐܢܫܐ ܕܒܝܩܐ ܬܢܕܠܗ ܥܠ ܐܢܝ ܩܘܠ̈ܐ ܚܪ̈ܫܐ. ܕܘܢܝܐ ܗܘܝܬܐ ܝܠܗ ܥܡܢ ܩܫܝܬܐ ܘܥܠ ܨܚܠܘܬܐ. ܝܥܢܝ ܟܡܐ ܕܝܘܚ ܡܗܘܡܢ̈ܐ ܒܕܐܗܐ ܟܬܒܐ ܝܘܚ ܨܚܠܐ. ܐܕܝܐ ܐܬܚ ܚܙܚ ܡܘ ܝܠܗ ܒܪܝܐ ܓܘ ܡܓܠܬܐ ܕܟܘܟܒܐ ܐܬܘܪܝܐ، ܚܕ ܡܩܒܠܬܐ ܦܠܛܐ ܝܠܗ ܒܚܕ ܩܫܝܫܐ ܫܡܗ ܡܝܫܐܝܠ ܢܒܝ، ܒܟܬܒܐ ܝܠܗ ܟܠ ܫܪܘܛܐ. ܚܙܚ ܡܘ ܝܠܗ ܒܐܡܪܐ. ܒܐܡܪܐ ܝܠܗ ܐܡܦܪܛܘܪܘܬܐ ܥܬܝܩܬܐ ܕܐܫܘܪ ܒܢܦܠܐ ܝܠܗ ܒܗܝ ܕܚܛܝ ܠܗ ܕܪܩܘܒܠ ܕܐܠܗܐ، ܐܠܗܐ ܕܫܡܝܐ ܘܐܠܗܐ ܕܐܪܥܐ. ܬܪܝ ܐܠܗ̈ܐ، ܚܕ ܕܐܢܝ ܕܫܡܝܐ، ܚܕ ܕܐܢܝ ܕܐܪܥܐ. ܘܒܛܠܘܡܝܘ ܘܩܫܝܘܬܗ ܕܥܒܝܕܐ ܠܗ ܥܡ ܐܡܘܬ̈ܐ ܕܓܠܝܒܐ ܠܗ. So، ܐܗܐ ܡܓܠܬܐ ܦܝܫܬܐ ܒܪܝܬܐ ܚܕ ܦܬܐ ܠܘܓܢܬܐ ܩܐ ܥܡܐ ܐܫܘܪܝܐ. ܟܕ ܦܠܝܛܐ ܡܢ ܕܐܢܝ ܐܬܪ̈ܘܬܐ ܡܕܢܚܐ، ܩܠܢ ܫܬܝܩܐ ܘܚܢܝܩܐ، ܐܝܐ ܗܘܝܐ ܝܠܗ ܩܬܢ ܚܕ ܦܬܐ ܩܕ ܡܨܚ ܗܘ ܡܢܕܝ ܕܝܠܗ ܓܘ ܠܒܢ ܗܡܙܡܚ ܠܗ. So، ܐܡܪܢ ܩܕ ܫܢܬܐ ܕ1955، ܐܗܐ ܟܬܝܒܬܐ ܦܠܛܐ ܝܠܗ ܓܘ ܕܐܗܐ ܡܓܠܬܐ. ܒܪܩܠܗ ܠܐ ܝܗܘܐ ܪܒܐ ܫܦܝܪܐ، ܐܦܢ ܕܝܗܘܐ ܓܘ ܣܕܪܐ ܕܓܓܠܐ، ܣܕܪܐ ܕܫܘܦܪܐ، ܡܚܙܝܬܐ ܕܫܘܦܪܐ ܕܥܡܐ ܐܫܘܪܝܐ. ܒܚܙܝܐ ܩܕ ܒܬܪ ܚܕ ܡܬܚܐ، ܚܕ ܐܪܡܬܐ ܐܫܘܪܝܬܐ، ܠܐ ܡܕܥܝ ܬܟܪܝܬܘܢ ܐܗܐ ܫܡܐ ܝܢ ܠܐ، ܫܡܗ ܝܠܗ ܦܢܐ David Purley. ܐܝܐ ܒܚܫܒܢ 90 ܓܘ 100 ܝܗܘܐ ܚܬܐ ܕܡܢܚܐ ܕܘܝܕ، David Barson Purley. ܐܝ ܒܟܬܒܐ ܝܠܗ ܚܕ ܐܓܪܬܐ، ܡܒܝܘܢ ܠܗ ܩܕ ܠܐ ܝܠܗ ܣܙܓܘܪܐ ܡܢ ܕܐܘܐ ܡܝܩܪܐ ܩܫܝܫܐ. ܐܦܢ ܕܝܠܗ ܡܢܝܚܐ ܐܚܟܝ ܕܒܩܢ ܩܕܪܐ، ܠܐ ܩܝܬܢ ܠܐܝܩܪܗ. ܒܐܡܪܐ ܝܠܗ ܩܕ ܐܦܢ ܚܕ ܡܢܕܝ ܕܠܐ ܝܘܚ ܡܦܠܚܗ ܩܕܡܝܬܐ، ܩܡ ܥܕܢܐ ܓܘܢ، ܚܕ ܡܬܠܐ ܐܝܬܢ، ܐܝܬܢܝ، shoot yourself in your leg، ܝܥܢܝ ܡܚܝ ܓܘܠܐ ܓܘ ܐܩܠ ܕܓܢܘܟ. ܐܝܐ ܒܐܡܪܐ ܝܠܗ ܩܕ ܠܐ ܝܘܢ ܒܚܙܝܐ ܓܘ ܚܕ ܫܘܬܦܘܬܐ، ܝܢ ܓܘ ܚܕ ܗܝܡܢܘܬܐ ܩܕ ܒܚܙܝܐ ܝܘܚ ܩܕ ܐܢܫ̈ܐ ܕܓܢܢ ܒܠܝܛܐ ܝܢܐ، ܡܚܝܐ ܝܢܐ ܕܪܩܘܒܠ ܕܗܝܡܢܘܬܐ، ܕܪܩܘܒܠ ܕܟܠ ܐܝܬ ܗܘܐ ܠܗܘܢ ܣܒܪܐ، ܐܝܬ ܗܘܐ ܠܗܘܢ ܟܠ ܬܠܘܩܘܢܐ. ܒܚܙܝܐ ܩܕ ܐܝܐ ܠܐ ܝܠܗ ܣܙܓܘܪܐ ܡܢ ܣܘܗܒܬܐ ܕܐܘܐ ܩܫܝܫܐ. ܒܐܡܪܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܠܐ ܝܢܐ ܦܝܫܐ ܩܒܝܠܐ. ܒܐܡܪܐ ܝܠܗ ܩܕ ܡܡܪܐ ܠܐ ܝܢܐ ܡܬܝܢܐ ܕܫܠܡܐ ܩܐ ܐܫܘܪ̈ܝܐ. ܐܘܦ ܚܕܐ ܕܘܟܬܐ ܠܐ ܝܠܗ ܝܗܒܐ ܚܕܐ ܢܫܡܬܐ، ܠܐ ܝܠܗ ܝܗܒܐ ܚܕܐ ܢܫܡܬܐ ܕܪܘܚܐ ܘܚܝ̈ܐ ܩܐ ܕܐܗܐ ܥܡܐ. ܠܝܡܬܐ ܕܠܐ ܬܚܘܝܬܐ، manifestation، ܠܐܫܘܪ̈ܝܐ ܥܬܝܩ̈ܐ، ܠܐ ܥܒܕܐ ܚܕ ܫܘܠܐ ܩܕܝܫܐ ܩܐ ܐܫܘܪ̈ܝܐ ܕܩܐܡ، ܠܐ ܥܒܕܐ ܗܝܟ ܫܘܠܐ ܫܦܝܪܐ، ܫܒܘܩ ܡܢ ܡܣܠܝܬܐ ܘܡܟܦܬܐ. ܐܡܘ̈ܬܐ ܟܐ ܡܨܝ ܡܗܘܕܝ ܘܡܦܝܚܝ ܘܫܬܘܗܪܐ ܘܡܠܝ ܡܢ ܛܢܢܐ، ܝܢ ܦܝܫܝ ܡܘܪܦܝܐ ܘܡܘܦܫܡܐ ܘܡܘܬܒܢܐ ܘܡܘܒܫܪܐ ܒܚܒܪܐ ܕܩܪܝܐ ܠܗܘܢ ܡܢ ܫܡܥܬܢ ܕܚܒܪܐ ܕܩܫܝܫܐ ܡܝܩܪܐ. ܐܘܦ ܚܕ ܐܢܫܐ ܨܠܝܠܐ ܘܗܘܢܢܐ ܠܐ ܐܣܪ ܓܢܗ ܘܒܨܪ ܒܐܩܠܗ ܕܒܢܝ̈ ܐܘܡܬܗ، ܗܝܟ ܚܕ ܠܐ ܨܝܪ ܓܢܗ. ܒܣ ܝܠܗ ܚܕ ܣܢܝܢܐ ܕܠܐ ܡܕܒܪ ܗܕܟܐ ܡܢܕܝ، ܠܛܒܬܐ ܝܢ ܩܘܫܬܐ ܘܚܘܒܐ ܫܪܝܪܘܬܐ ܘܛܢܢܐ ܩܐ ܥܡܐ ܐܚܪܢܐ. ܐܝܬܢ ܚܕܐ ܡܣܠܐ ܢܘܟܪܝܐ ܒܐܡܪܐ، don't shoot yourself in the leg. ܐܝܐ ܡܝܩܪܬܐ ܦܢܐ ܝܗܘܐ ܗܡܙܡܬܐ، ܓܘܘܒ ܩܐ ܕܐܗܐ ܒܠܫܢܐ ܕEnglish ܝܗܘܐ، ܒܝܘܢܐ ܠܐ ܛܒ ܠܫܢܐ ܕܡܕܢܚܝܐ. So، ܗܡܙܡܬܐ ܗܘܐ ܠܗ ܒܠܫܢܐ ܕEnglish، ܚܕ ܡܢ ܝܠ̈ܐ ܕܝܢ، ܠܐ ܡܕܥܝ ܫܡܗ ܡܘ ܝܠܗ، ܐܚܟܝ ܬܠܬܐ ܐܬܘ̈ܬܐ ܩܕܡܝ̈ܐ ܡܢ ܫܡܗ ܡܕܟܘܪܐ ܝܠܗ. ܒܐܡܪܐ ܝܠܗ ܩܕ ܐܫܘܪ̈ܝܐ ܥܬܝܩ̈ܐ ܡܕܘܥܐ ܝܢܐ ܩܕ ܡܠܟ̈ܐ ܕܐܫܘܪ̈ܝܐ ܩܐ ܕܐܢܝ ܥܡ̈ܐ ܓܠܝܒ̈ܐ، ܡܕܘܥܐ ܝܢܐ ܩܕ ܒܬ ܚܝܝ ܚܝܘܬܐ ܒܘܫ ܫܦܝܪܬܐ ܡܢ ܚܝܘܬܐ ܕܓܢܝܗܝ. ܩܐ ܡܙܒܛܬܐ ܕܐܝܐ ܒܐܡܪܐ ܩܪܝܡܘܢ ܐܫܥܝܐ 36:17 ܠ18. ܒܐܡܪܐ ܝܠܗ ܩܕ ܒܬ ܚܝܝܬܘܢ، ܫܬܝܬܘܢ ܡܢ ܡܝ̈ܐ ܕܓܢܘܟܘܢ، ܡܢ ܦܝܟܐ ܕܓܢܘܟܘܢ ܒܐܟܠܝܬܘܢ، ܡܢ ܙܝܬܐ ܕܓܢܘܟܘܢ ܒܐܟܠܝܬܘܢ، ܟܠ ܡܢܕܝ. ܒܐܡܪܐ ܝܠܗ ܩܕ ܚܝܘܬܘܟܘܢ ܪܒܐ ܒܘܫ ܨܦܝܝ ܒܬ ܗܘܝܐ ܡܢ ܡܟܬܒܢ̈ܐ ܕܙܘܥܐ ܕChronicle ܕܝܗܘܕܝ̈ܐ ܠܐ ܝܢܐ ܡܕܟܘܪܐ ܒܗܣ ܕܛܠܘܡܝܐ ܕܥܒܝܕܐ ܝܗܘܘ ܥܠ ܒܢܘܢ̈ܐ ܕܝܣܪܝܠ. ܩܐ ܒܘܬ ܩܪܝܬܘܢ ܒܘܬ ܕܐܝܐ، ܩܪܝܡܘܢ ܡܠܟܐ ܒܝܬ، ܓܪܓܐ ܕ10، ܟܠܗ ܡܢܝܢܐ ܕܝܪܚܐ ܕ10 ܩܪܝܬܘܢ ܠܗ، ܚܙܝܬܘܢ ܡܘܕ ܛܘܠܝܬ̈ܐ ܫܚܬܢ̈ܐ ܝܗܘܕܝ̈ܐ ܠܝܗܘܕܝ̈ܐ ܡܦܠܘܚܐ ܝܢܐ. So، ܒܡܘܕ ܦܬܐ ܐܢܬ ܝܐ ܡܝܩܪܐ ܩܫܝܫܐ ܒܐܬܝܐ ܝܘܬ ܒܐܡܪܐ ܕܐܫܘܪ̈ܝܐ ظالوم ܗܘܘ، ܐܫܘܪ̈ܝܐ ܟܦܘܪ̈ܐ ܗܘܘ، ܐܫܘܪ̈ܝܐ ܣܓܕܝ ܗܘܘ ܠܕܐܘܐ، ܠܫܕ̈ܐ، ܬܡܙܘܡܐ. ܒܚܙܝܐ ܩܕ ܐܗܐ ܕܘܪܫܐ ܒܪܝܐ ܝܠܗ ܒܝܠ ܕܐܢܝ ܬܪܝ، ܒܚܙܝܐ ܩܕ ܡܓܠܬܐ ܕܓܠܓܡܫ ܕܝ ܦܠܛܐ ܗܘܐ ܓܘ ܐܝܪܢ، ܚܕ ܡܢ ܣܝܘܡ̈ܗ، ܐܝܬ ܗܘܐ ܬܪܝ ܣܝܘܡ̈ܐ، ܚܕ ܡܢܗ ܝܗܘܐ ܐܕܝ ܐܠܚܣ، ܗܘ ܐܚܪܢܐ ܝܗܘܐ ܓܢ ܐܠܚܣ. ܐܕܝ ܐܠܚܣ ܝܗܘܐ ܒܘܫ ܙܘܕܐ ܩܬܘܠܝܩܝܐ ܡܢ ܕܝܗܘܐ ܐܬܘܪܝܐ. ܐܝܢܐ ܐܕܝ ܐܠܚܣ ܚܕ ܡܢܕܝ ܓܢܗ، ܩܪܢ ܠܗ ܡܠܟܐ ܕܡܚܘܪ̈ܐ. ܒܟܬܒܐ ܝܠܗ ܚܕܐ ܗܡܙܡܬܐ ܒܣ ܕܐܝܐ، ܒܐܡܪܐ ܝܠܗ ܩܕ ܐܝܐ ܡܝܩܪܬܐ ܦܢܐ ܪܒܐ ܕܘܙ ܝܠܗ، ܩܕ ܗܝܟ ܚܕ ܠܐ ܡܚܐ ܠܓܢܗ، ܗܝܟ ܚܕ ܠܐ ܣܪܒ. ܒܚܙܝܐ ܝܘܚ ܩܕ ܝܘܢܝ̈ܐ ܗܠ ܐܕܝܘܡ ܝܘܡܐ ܟܐ ܡܕܟܪܝ ܫܡܐ ܕܐܠܗܐ ܕܚܡܪܐ، ܕܝܘܢܝܣܘܣ، ܗܠ ܐܕܝܐ ܡܕܟܪܝ ܠܗ. ܠܐ ܬܢܝ ܐܘܐ ܚܢܦܐ ܗܘܐ، ܠܐ ܬܢܝ ܐܘܐ ܥܪܒܐ ܗܘܐ. ܦܐ ܒܚܙܝܐ ܝܘܚ ܩܕ ܐܕܝ ܐܠܚܣ، ܐܝܬ ܠܝ ܚܪܬܐ ܦܪܩܬܐ ܕܣܘܗܒܬܝ، ܐܝܬ ܠܝ ܚܕ ܫܥܪܐ ܒܣ ܕܡܘ ܝܠܗ ܗܡܙܘܡܐ ܒܣ ܕܐܘܪܝܬܐ. ܐܘܐ ܒܬܪ ܕܐܝܐ ܗܡܙܡܬܐ ܕܝܠܗ ܒܪܝܐ. ܒܬܪ ܕܐܝܢ ܒܚܙܝܐ ܝܘܚ ܩܕ ܚܕ ܟܬܒܐ، ܚܕ ܡܚܘܪܐ ܐܚܪܢܐ ܒܫܡܐ ܕܐܒܝܩܡ ܕܒܝܬ ܩܠܝܬܐ، ܒܟܬܒܐ ܝܠܗ ܥܠ ܡܠܬ ܢܦܠܬܐ. ܚܙܚ ܡܘ ܝܠܗ ܒܐܡܪܐ ܐܘܐ ܡܝܩܪܐ. ܗܪ ܡܐܠܗܐ ܦܝܫܠܢ ܠܝܛܐ، ܡܘܣܠܝܐ ܝܘܚ ܡܘܪܦܝܐ ܘܫܡܝܛܐ. ܐܘ ܚܕ ܡܢ ܝܠܕ̈ܐ ܕܝܢ ܝܠܗ. ܐܘܐ ܦܝܫܐ ܗܘܐ ܩܪܝܐ ܡܝܬܐ ܗܘܐ ܠܐܡܪܝܟܐ، ܦܝܫܐ ܗܘܐ ܓܘ ܕܐܢ minimum wage ܦܠܚܐ، ܫܘܠܢ̈ܐ ܫܚܬܢ̈ܐ ܦܠܚܐ، ܒܟܬܗ ܦܝܫܬܐ ܗܘܐ ܬܡܐ، ܦܐ ܒܩܪܝܐ ܝܘܢ ܐܘܐ ܐܡܪܢܐ ܕܫܥܪܐ ܕܒܟܬܗ، ܝܗܘܐ ܒܟܝܐ ܐܝܡܢ ܒܟܬܝ ܒܐܬܝܐ، ܐܝܡܢ، ܬܪ ܐܘܐ ܥܪܒܐ ܒܐܬܝܐ ܝܠܗ ܒܐܡܪܐ ܝܠܗ ܒܣ ܕܐܢܝ ܐܬܘܪ̈ܝܐ ܓܢܒܪ̈ܐ، ܒܐܡܪܐ ܝܠܗ ܙܒܘܬ ܡܢܕܝܢ̈ܐ ܫܚܬܢ̈ܐ ܗܡܙܘܡܐ ܝܠܗ. ܡܢ ܒܝܬܐ ܕܒܒܢ ܣܢܝܐ ܘܦܠܝܛܐ، ܪܚܩܐ ܦܝܫܚ ܡܢ ܡܕܢܚܐ. ܠܝܛ ܠܗܘܢ ܢܒܝ̈ܐ ܠܡܠܟܢ ܓܘܪܐ. ܢܒܝ̈ܐ ܐܢܝ ܥܪ̈ܒܐ ܕܐܠܗܐ. ܚܕ ܡܢܕܝ ܡܕܟܪܢ ܒܣ ܕܐܢܝ، ܐܠܗܐ ܗܡܫܐ ܡܕܟܘܪ ܠܗ ܩܕ ܚܕ ܚܝܐ ܒܓܢܗ ܦܠܚܐ ܝܠܗ. ܐܢ ܕܝܠܗ ܒܐܡܪܐ ܩܐ ܩܪܐ ܩܘ، ܦܠܛܐ ܝܠܗ ܩܪܐ. ܡܘܕ ܩܪܐ، ܡܐ ܝܠܗ ܚܕ ܬܠܥܐ ܥܠܗ، ܡܐ ܝܠܗ ܚܕ ܦܘܚܐ ܕܡܕܢܚܐ ܥܠܗ، ܡܒܪܘܙܐ ܝܠܗ. ܐܝܢܐ ܕܘܟܢ̈ܐ ܐܚܪ̈ܢܐ ܡܚܙܘܝܐ ܝܠܗ ܩܕ ܐܠܗܐ ܡܦܠܘܚ ܠܗ ܗܝܪܢܐ ܐܚܪܢܐ، ܒܐܡܪܐ ܝܢܐ ܡܠܐܟ̈ܐ. ܒܚܙܝܐ ܝܘܚ ܓܘ ܣܘܗܒܬܐ ܕܗܘ ܥܪܒܐ ܕܝܗܘܐ ܦܠܛ ܠܗ ܩܡ ܚܡܪܬܗ ܚܕ ܡܠܐܟܐ ܓܪܝܫܐ ܣܝܦܐ ܒܐܝܕܗ، ܒܠܥܡ، ܫܡܗ ܝܗܘܐ ܒܠܥܡ. ܦܠܛ ܠܗ ܩܕܡܝܬܗ ܡܣܝܢܬܐ ܐܝ ܚܡܪܬܐ ܒܪܙܐ ܝܠܗ. ܒܟܠܝܐ ܝܠܗ ܡܒܝܘܢܐ ܐܘܦ ܡܬܪܝܐ ܠܗ ܓܢܗ ܡܢ ܙܕܘܥܬܐ. ܦܐ ܒܚܙܝܐ ܝܘܚ ܐܠܗܐ ܡܦܠܘܚܐ ܚܝܐ ܠܝܬ ܠܗ ܫܘܠܐ، ܒܐܬܝܐ ܝܠܗ ܒܢܦܠܐ ܒܬܪ ܕܐܗܐ ܝܘܢܢ، ܩܘܝܐ ܩܪܐ ܩܡ ܠܗ، ܢܦܘܠ ܝܐ ܐܪܥܐ ܢܦܠ ܠܗ. ܠܝܬ ܗܘܐ ܠܗ ܫܘܠܐ ܐܚܪܢܐ ܩܕ ܩܘܕܐ. ܠܐ ܒܥܝܢ ܐܙܠܢ ܡܢܕܝܢ̈ܐ ܫܚܬܢ̈ܐ ܗܡܙܡܢ ܒܣ ܡܟܦܬܐ ܕܓܢܐ ܝܠܗ، ܝܢ ܗܕܟܐ ܐܢܫܐ ܓܪܓ ܦܐܫ. ܪܒܐ ܡܢ ܐܢܫ̈ܢ ܟܐ ܚܫܒܝ ܩܕ ܒܚܝܐ ܝܘܚ ܓܘ ܐܬܪܐ ܡܠܝܐ ܡܚܝܪܘܬܐ. ܪܒܐ ܡܢ ܐܢܫ̈ܢ ܐܬܐ ܠܗܘܢ ܕܐܢܝ ܐܬܪ̈ܘܬܐ ܒܚܫܒܐ ܝܢܐ ܩܕ ܐܚܢܢ ܐܝܬܠܢ ܟܠܗ ܚܐܪܘܬܐ، ܐܝܬܠܢ ܡܨܚ ܗܡܙܡܚ ܡܘܕܝ ܒܥܝܚ. ܓܘ ܕܐܢܝ ܐܬܪ̈ܘܬܐ ܕܝܘܚ ܒܙܝܕܐ ܓܘ ܟܢܕܐ، ܐܡܪܝܟܐ، ܝܘܪܘܦ، ܘܠܝܬܐ ܝܠܗ ܕܦܝܫܚ ܡܬܐ ܕܚܘܕ ܓܫܩܬܐ. ܓܫܩܬܐ ܝܠܗ ܩܕ ܟܠ ܡܢܕܝ ܕܒܪܐ ܓܘ ܥܠܡܐ ܦܐܫ ܚܙܝܐ ܒܚܘܟܡܐ ܕܐܗܐ ܐܬܪܐ، ܩܕ ܡܚܫܚܝ ܥܠ ܡܢܕܝܢ̈ܐ ܕܝܢܐ ܒܠܚܡܐ ܩܐ ܚܕ ܡܪܥܝܬܐ ܦܝܫܬܐ ܚܡܝܬܐ ܓܘ ܐܬܪܐ ܢܘܟܪܝܐ. ܒܚܙܝܐ ܝܘܚ ܡܢ ܩܕܡ 200 ܫܢ̈ܐ، ܐܢܝ ܩܫܝܫ̈ܐ ܕܝܗ ܒܠܒܫܬܐ ܨܠܝܒܐ ܓܘ ܨܕܪܝܗܝ ܒܐܬܝܐ ܝܢܐ ܠܡܬܘ̈ܬܢ، ܒܐܬܝܐ ܝܢܐ ܙܒܛܘܢܐ ܠܟܠ ܡܢܕܝ. ܡܢܕܝܢ̈ܐ ܕܡܐܟܘܠܬܐ ܟܠܗ ܙܒܛܘܢܐ ܝܢܐ. ܟܠ ܡܢܕܝ ܕܐܝܬ ܗܘܐ ܠܗܘܢ ܙܘܙ̈ܐ، ܐܝܬ ܗܘܐ ܠܗܘܢ ܣܝܥܬܐ، ܐܝܬ ܗܘܐ ܠܗܘܢ ܚܝܠܐ ܦܘܠܝܛܝܩܝܐ، ܟܠ ܡܢܕܝ ܕܝܗܘܐ ܒܥܝܐ ܥܒܕ ܗܘܐ. ܒܚܙܝܐ ܩܕ ܐܢܝ ܡܢܕܝܢ̈ܐ ܡܩܘܡܐ ܝܢܐ ܚܕ ܥܝܢܐ ܠܓܫܩܬܐ ܕܥܡܢ. ܒܚܙܝܐ ܩܕ ܐܘܦ ܓܘ ܕܐܢܝ ܕܘܟܢ̈ܐ، ܐܢܝ ܡܢ ܐܢܫ̈ܐ ܕܝܢܐ ܒܩܝܡܐ ܠܐܟܐ ܓܪܓ ܗܘܝ ܛܒܥܐ ܩܐ ܕܐܢܝ ܦܘܩܕܢ̈ܐ ܕܐܗܐ ܐܬܪܐ. ܒܚܙܝܐ ܩܕ ܟܠܗ ܫܘܬܐܣܢ، ܟܠܗ ܥܕܬܬܢ ܦܝܫܐ ܝܢܐ ܡܪܚܛܐ ܒܝܕ ܐܢܝ ܐܬܪ̈ܘܬܐ. ܠܐ ܚܫܒܝܬܘܢ ܐܚܬܘܢ ܕܝܬܘܢ ܚܕ ܐܬܪܐ ܚܐܪܐ، ܟܠ ܡܢܕܝ ܕܐܟܝ ܕܝܬܘܢ ܒܥܝܐ، ܠܒܘܟܘܢ ܕܐܟܝ ܕܝܠܗ ܒܛܠܒܐ. ܡܩܡܬܐ ܕܡܓܠܬܐ ܕܓܠܓܡܫ ܓܘ ܐܡܪܝܟܐ ܝܗܘܐ ܚܕ ܦܣܘܩܬܐ ܕܡܚܙܝܬܐ ܕܩܠܢ ܫܬܝܩܐ. ܩܕ ܪܒܐ ܡܢ ܐܢܫ̈ܢ، ܝܢ ܐܢܫ̈ܢ، ܟܠ ܐܢܫ̈ܢ ܥܒܪܐ ܝܢܐ ܓܘ ܕܐܗܐ ܡܓܠܬܐ. ܡܢ ܐܢܫ̈ܐ ܛܘܝܢ̈ܐ ܕܫܘܦܐ، ܐܢܫ̈ܐ ܡܗܘܡܢ̈ܐ، ܐܢܫ̈ܐ ܟܪ̈ܣܛܝܢܐ، ܐܢܫ̈ܐ ܐܘܡܬܢܝ̈ܐ. ܒܚܙܝܐ ܩܕ ܗܘܐ ܠܗ ܚܕ ܕܘܟܬܐ ܕܝܪܫܬܐ ܩܐ ܕܐܢܝ ܐܢܫ̈ܐ. ܒܚܙܝܐ ܩܕ ܟܠܗ ܡܢܕܝܢ̈ܐ ܦܝܫܐ ܝܢܐ ܡܪܚܛܐ ܒܝܕ ܐܢܝ ܐܢܫ̈ܐ. ܒܘܬ ܐܩܒܠܘܬܐ ܐܘܢ ܕܝܗܘܐ ܠܗ ܒܪܝܐ ܓܘܢ. ܐܕܝܐ ܒܬ ܩܪܢ ܠܘܟܘܢ ܚܕܟܡܐ ܡܢ ܫܥܪ̈ܐ ܕܡܚܘܪܢ ܓܢܒܪܐ ܐܕܝ ܐܪܚܣ. ܠܐ، ܡܪܢ ܓܢ ܐܪܚܣ ܒܚܠܛܐ. ܒܐܡܪܐ ܝܠܗ ܒܣ ܕܐܘܪܝܬܐ. ܚܙܚ ܡܘ ܝܠܗ ܒܐܡܪܐ. ܒܐܡܪܐ: ܡܠܝܬܐ ܡܢ ܙܝܦܐ ܘܕܘܓܠܐ، ܘܡܢ ܒܝܫܘܬܐ ܕܠܐ ܡܢܝܢܐ ܩܐ ܚܫܒܘܢܐ. ܓܘ ܠܒܘܟ ܗܘܝ ܩܕܝܫܐ، ܗܝܒܝ ܩܕܝܫܬܐ. ܓܘ ܕܪܥܢܢܘܟ ܚܝܠܐ ܕܐܪܝܐ ܕܪܪܐ. ܩܘܡ ܫܩܘܠ ܡܩܕ ܠܗܘܢ ܐܢ ܛܪ̈ܦܐ ܬܦܝ ܢܘܪܐ، ܡܚܕܪ ܠܩܛܡܐ. ܣܟܬܐ ܕܚܪܒܬܐ ܕܦܪܢܘܟ، ܥܩܘܪ ܘܦܠܛ ܠܗ ܡܢܗ ܗܘ ܥܩܪܐ ܟܦܘܪܐ. ܫܩܠܬܐ ܡܢ ܥܘܒܐ ܕܝܘܠܦܢܘܟ، ܘܦܠܚܬܐ ܒܗܘܝܐ ܕܠܩܘܒܠ ܕܩܘܫܬܐ. ܐܗܐ ܝܗܘܐ ܚܕ ܡܢ ܣܘܗܒܬܐ ܕܡܠܦܢܐ ܪܒܐ. ܐܘ ܐܢܫܐ ܓܪܓ ܦܐܫ ܣܓܝܕܐ، ܓܪܓ ܦܐܫ ܝܗܒܐ ܚܕ ܩܝܡܬܐ ܓܘܪܬܐ ܩܬܗ. ܐܝܢܐ ܐܝܡܢ؟ ܩܐ ܐܕܝܘܡ ܒܚܫܒܢ ܒܚܬܡܚ ܠܕܐܗܐ، ܒܣܒܪܐ ܝܘܢ ܕܐܠܗܢ ܡܥܠܝܐ، ܐܫܘܪ ܒܬ ܗܘܐ ܢܛܪܢܘܟܘܢ، ܒܬ ܣܢܕ ܠܠܒܘ̈ܬܘܟܘܢ، ܒܬ ܝܗܒܠ ܠܘܟܘܢ ܒܗܪܐ، ܩܕ ܡܚܙܐ ܠܘܟܘܢ ܐܘܪܚܐ ܕܦܘܠܚܢܐ. ܐܠܗܐ ܢܛܪ ܠܘܟܘܢ ܘܚܡܐ ܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܚܙܚ ܠܘܟܘܢ ܬܠܬܒܫܒܐ ܕܐܬܐ ܩܐ ܡܢܝܢܐ ܪܒܝܥܝܐ ܕܒܥܘܬܐ. ܗܘܝܬܘܢ ܒܣܝܡ̈ܐ.